ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܝܘܢ ܡܢ ܝܡܝ ܘܚܬܝ. ܟܐ ܐܡܪܝܢ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬ ܚܕ ܬܡܐ ܬܒܝܢܐ، ܐܝܟܐ ܕܘܢܝܐ ܐܙܠܝܢܐ. ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܬܠܬܒܫܒܐ ܝܠܗ ܐܕܝܘܡ ܝܘܡܐ ܕܚܘܪܙܐ ܕܐܬܘܪܝܐ ܕܐܕܝܘܡ. ܟܠ ܬܠܬܒܫܒܐ ܣܥܬ 10 ܐܚܢܢ ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ. ܒܣܝܡܐ ܩܕ ܩܒܘܠܝܬܘܢ ܩܬܢ ܒܫܝܢܐ ܓܘ ܒܬܘ̈ܬܘܟܘܢ، ܬܪܥܐ ܩܬܢ ܦܬܝܚܐ ܝܬܘܢ ܩܕ ܗܘܐ ܥܡܘܟܘܢ. ܦܪܝܫܐܝܬ ܐܕܝܐ ܩܕ ܫܓܐ ܝܘܚ ܠܫܚܠܘܦܐ، ܒܢܝܣܢ ܒܐܬܝܐ ܝܠܗ. ܡܢ ܕܐܢܝ ܟܘܟܝ̈ܐ ܩܕ ܐܚܢܢ ܡܛܝܚ ܐܕܝܘܡ ܠܐܟܐ، ܥܐܕܐ ܕܢܘܪܘܙ ܝܠܗ. ܐܚܢܢ ܥܐܕܐ ܩܐ ܟܠ ܝܘܡܐ ܓܢܢ ܠܐ ܒܬ ܕܒܩܚ ܗܘ ܝܘܡܐ، ܐܝܢܐ ܟܠܢܐܝܬ ܐܚܪܢܐ ܥܠ ܕܐܗܐ ܠܐ ܒܥܝܚ ܡܢ ܕܪܫܐ. ܐܝܢܐ ܟܠܢܐܝܬ ܡܢ ܓܒܐ ܕܝܢܝ، ܡܢ ܓܒܐ ܕܣܝܥܬܐ ܥܒܘܕܬܐ ܕܐܗܐ ܦܪܣ ܚܙܘܐ، ܒܪܘܟܘܢ ܚܕ ܒܢܝܣܢ ܕܝܘܟܘܢ ܡܢ ܩܕܡ ܐܬܝܬܘܢ. ܡܢ ܩܕܡܝܐ ܐܙܠܚ ܚܕܟܡܐ ܒܘܫ ܓܠܕܐ، ܬܢܚ ܥܐܕܘܟܘܢ ܗܘܐ ܒܪܝܟܐ. ܦܪܝܫܐܝܬ ܫܒܬܐ ܣܥܬ 9:30 ܕܩܝܩ̈ܐ ܫܓܐ ܫܚܠܘܦܐ ܝܠܗ. ܒܢܝܣܢ ܦܪܩܐ ܝܠܗ، ܩܝܛܐ، ܡܥܢܝܐ ܣܬܘܐ ܦܪܩܐ ܝܠܗ، ܒܢܝܣܢ ܫܪܘܝܐ ܒܐܬܝܐ. ܡܚܙܢ ܓܘ ܒܬܘ̈ܬܘܟܘܢ ܟܠ ܟܘܟܝ̈ܐ ܦܬܝܚܐ ܝܢܐ، ܦܩܝܚܐ ܝܢܐ ܡܚܠܝܬܐ. ܐܝܬ ܐܚܪܢܐ، ܐܝܬ ܗܝܒܝ ܩܕ ܐܢ ܝܡܝܫ ܐܝܬ ܠܘܟܘܢ ܒܐܬܝܐ ܓܘ ܒܬܘ̈ܬܘܟܘܢ، ܐܕܪܣ ܕܝܢ ܠܐ ܡܫܝܬܘܢ ܠܗ، ܩܕ ܝܡܢ ܕܐܝ ܝܡܝܫ ܒܣܡܬܐ ܩܕ ܓܘ ܟܪܒܢ ܕܝܘܟܘܢ ܒܩܝܡܐ ܝܠܗ، ܓܘ ܩܬܢ ܫܕܪܝܬܘܢ. ܪܒܐ ܒܫܝܢܐ ܐܬܝܬܘܢ ܡܢ ܪܚܩܐ ܐܚܪܬܐ، ܐܕܝܘܡ ܬܠܬܒܫܒܐ ܝܠܗ ܒܚܫܒܢ ܢܘܒܬ ܚܘܪܙܐ ܝܠܗ. ܪܒܐ ܒܫܝܢܐ ܐܚܬܘܢ ܕܐܬܝܬܘܢ ܡܝܩܪܐ ܢܘܪܝܟ، ܡܢ ܓܠܕܐ ܠܐ ܝܘܚ ܚܙܝܘܬ ܒܠܝܓܐ ܝܘܚ، ܪܒܐ ܒܫܝܢܐ ܐܬܝܬܘܢ ܐܚܬܘܢ. ܐܝܩܪܐ ܝܠܗ ܩܬܝ، ܒܣܝܡܐ ܪܒܐ ܩܕ ܫܬܘܟܘܢ ܒܚܕܘܬܐ، ܐܢ ܡܨܢ ܗܝܪܢܐ ܐܘܢ ܗܡܫܐ ܫܪܝܟܢ ܥܡܘܟܘܢ. ܓܘ ܡܬܢܐ ܩܕ ܬܒܝܠܢ 0 ܫܩܠ، ܗܐ؟ ܠܐ، ܠܐ، ܣܒܒ ܠܐ، ܡܒܝܘܢܐ. ܫܠܫܢ 20 ܫܩܠ. ܚܘܒ، ܡܘܕܝ ܚܒܪܐ ܚܬܡ ܡܝܩܪܐ ܢܘܪܝܟ، ܐܬ ܐܕܝܐ ܩܕ ܒܕܐܗܐ. ܡܓܕ، ܐܢܐ ܒܚܫܒܢ ܐܕܝܘܡ ܐܢ ܡܨܚ ܒܕܐܗܐ genocide ܦܪܡܬ ܟܪ̈ܣܛܝܢܐ ܐܠܐ ܟܐ ܐܬܘܪ̈ܝܐ، ܐܗܐ ܚܘܪܙܐ ܕܐܕܝܘܡ ܡܚܕܪܚ ܠܗ، ܟܡܐ ܣܒܐ ܪܒܐ ܝܘܬܪܢܐ، ܣܒܒ ܚܕܟܡܐ ܡܢܕܝܢ̈ܐ ܬܙܐ ܬܦܝܩܢ ܒܝܗ ܘܩܘܒܡ ܝܢܐ. ܐܢܐ ܒܚܫܒܢ ܩܐ ܫܡܥܢ̈ܢ، ܩܐ ܓܫܩܢ̈ܐ ܡܘܚܒ̈ܐ، ܠܐ ܐܢܢܩܝܬܐ ܝܠܗ ܩܕ ܐܢܝ ܚܒܪ̈ܢܐ، ܐܢܝ ܩܡܡܝܬ̈ܐ ܩܕ ܐܢܝ ܝܘܡܢ̈ܐ ܩܒܘܡܐ ܝܢܐ ܒܘܬ ܦܪܡܬ ܕܐܬܘܪ̈ܝܐ ܘܟܪ̈ܣܛܝܢܐ، ܚܕ ܡܫܡܥܬܐ ܡܫܡܥܚ. ܘܠܐ ܐܚܟܝ ܕܗܘܚ ܡܫܡܥܢ̈ܐ، ܐܠܐ ܡܘܕܝ ܦܨܐ ܡܨܚ ܝܘܬܪܢܐ ܫܩܠܚ. ܣܒܒ ܐܢܝ ܩܡܡܝܬ̈ܐ ܕܩܘܡܐ ܝܢܐ ܘܗܕܟܐ ܩܛܠܐ ܕܩܕ ܩܘܡܐ ܝܢܐ، ܡܘܕܝ ܦܨܐ ܡܢܗ ܝܠܦܚ ܘܡܨܚ ܩܐ ܕܥܬܝܕ ܡܠܬܢ ܚܕ ܝܘܬܪܢܐ ܫܩܠܚ ܘܓܘ ܟܠ ܬܒܝܠ ܐܗܐ ܡܢܕܝ ܡܚܙܚ ܠܗ ܘܡܙܒܛܚ ܠܗ ܘܠܐ ܗܪ ܗܕܟܐ ܥܒܪܝ ܘܦܪܩܝ ܘܗܝܟ ܐܢܫܐ ܒܣܝ ܠܐ ܥܒܕ. ܚܕ ܡܣܠܐ ܐܝܬ ܟܐ ܬܢܝ ܡܢ ܓܢܢ ܠܐ ܠܓܢܢ. ܐܚܟܝ ܫܠܝܐ ܝܘܚ، ܐܚܟܝ ܠܐ ܝܘܚ ܗܡܙܘܡܐ، ܐܚܟܝ ܠܐ ܝܘܚ ܦܠܛܐ، ܠܐ ܝܘܚ ܬܢܘܝܐ، ܟܘ ܒܝܗܒܐ ܥܒܕܐ ܝܠܗ، ܐܚܢܢ ܫܬܝܩܐ ܝܘܚ. ܡܢܕܪܫ ܟܪܣܛܝܢܘܬܐ ܕܝܢ ܩܬܢ ܡܘܠܦ ܠܗ ܩܕ ܗܘܚ ܫܠܝܐ، ܗܘܚ ܛܒܥܐ ܥܠ ܕܗܘ ܐܬܪܐ. ܗܠ ܐܝܡܢ، ܟܡܐ ܓܪܓ ܐܚܢܢ ܡܢ ܓܢܢ ܙܝܢܐ ܡܚܚ ܥܠ ܐܘܡܬܢ ܫܡܢ، ܩܕ ܡܨܚ ܩܐ ܐܢܫ̈ܐ ܐܚܪ̈ܢܐ ܡܨܘܝܚ، ܩܕ ܡܢܢ ܕܫܡܢ ܠܐ ܗܘܝ. ܟܘ ܕܡܢܐ ܓܘ ܐܬܪ̈ܘܬܐ ܓܢܘܟܘܢ ܗܘܝܬܘܢ ܡܗܘܡܢ̈ܐ ܥܠ ܐܬܪܐ ܓܢܘܟܘܢ. ܐܬܪܐ ܝܠܗ ܦܪܡܢ. ܐܚܢܢ ܚܒܪܐ ܠܐ ܝܘܚ ܗܡܙܘܡܐ. ܠܐ ܝܠܗ ܕܘܙ ܩܕ ܡܨܚ ܓܘܘܒܚ ܩܬܗ ܡܫܘܦܩܐ، ܚܕ ܟܦܘܠܐ ܡܚܝܢܐ ܚܕ ܟܦܘܠܐ، ܐܚܢܢ مجتمع ܐܚܢܢ. ܩܕ ܐܬܪܐ ܠܐ ܩܘܡܐ ܒܪܝܫܢ، ܟܠ ܕܘܢ ܦܪܡܝ ܠܢ. ܝܕܥܝܬܘܢ ܐܕܝܐ، ܠܐ ܡܢܕܝ ܓܗ ܪܒܐ ܗܘܢܢ̈ܐ ܓܘܓܚ، ܪܒܐ ܨܠܝܠܐ ܓܘܓܚ، ܘܚܝܠܢ̈ܐ ܓܘܓܚ، ܐܚܬܘܢ ܚܒܪܘܟܘܢ ܕܘܙ ܝܠܗ. ܐܝܢܐ ܟܡܝܘܬܐ ܕܝܢ ܩܕ ܠܐ ܝܠܗ ܓܘ ܒܝܬܐ ܕܓܢܢ، ܓܘ ܥܦܪܐ ܕܓܢܢ، ܗܠ ܟܠܢ ܝܘܚ ܓܘ ܓܠܘܬܐ ܒܕܪ. ܐܚܢܢ ܓܪܓ ܗܪ ܐܕܝܐ ܚܘܪܙܐ ܕܫܒܬܐ ܕܥܒܪ ܚܕ ܫܦܝܪܐ ܛܘܦܣܐ ܗܘܐ ܩܐ ܚܘܝܕܐ، ܒܪܝܬ ܚܘܝܕܐ. ܐܢܐ ܒܚܫܒܢ ܓܪܓ ܟܠ ܓܒܢ، ܟܠ ܥܘܡܪ̈ܢܢ، ܓܪܓ ܒܚܕ ܩܠܐ ܡܪܡܚ ܠܗ. ܟܡܐ ܕܡܨܚ ܡܪܡܚ ܠܗ. ܒܚܕ ܩܠܐ ܡܪܡܚ ܠܗ ܐܙܚ. ܐܝܢܐ ܚܕ ܡܢܕܝ ܒܥܝܢ ܬܢܢ ܠܘܟܘܢ ܡܝܩܪܐ ܓܘܪܓ. ܐܢܐ ܗܕܟܐ ܒܚܙܝܐ ܝܘܢ، ܐܗܐ ܐܘܪܚܐ ܦܝܫܐ ܝܠܗ ܫܘܝܬܐ، ܡܕܢܚܐ ܡܨܥܝܐ، ܩܐ ܚܕܟܡܐ ܦܘܠܝܛܝܩܐ، ܩܕ ܠܐ ܝܢܐ ܡܚܘܒܐ ܟܪ̈ܣܛܝܢܐ ܐܬܘܪ̈ܝܐ ܬܡܐ ܗܘܝ. ܒܥܝܢܐ ܦܢܝ ܠܗܘܢ، ܒܥܝܢܐ ܡܫܝ ܠܗܘܢ. ܐܝܬ ܐܢ ܒܘܬ ܕܐܗܐ ܐܚܬܘܟܘܢ ܒܥܝܬܘܢ ܐܢܐ ܚܕ ܚܕ ܣܘܪܬܐ report ܐܝܬ ܠܝ ܩܕ ܐܕܝܘܡ ܓܘ House of Representative ܦܝܫܬܐ ܝܠܗ، ܝܥܢܝ ܠܐ ܐܕܝܘܡ، ܬܡܠ ܦܝܫܬܐ ܝܠܗ ܗܘܡܙܡܬܐ. ܐܢܐ ܩܐ ܕܝܘܟܘܢ ܒܝܗܒܢܗ ܩܕ ܬܡܠ ܦܝܫ ܠܗ ܩܛܝܥܬܐ 393 ܓܢܝܗܝ، ܡܝܩܪܐ ܪܡܢ، ܡܢ ܣܝܦܪ، ܟܠܗ ܩܘܒܠܐ ܠܗܘܢ ܩܕ ܐܗܐ ܝܠܗ genocide، ܐܗܐ ܝܠܗ ܦܪܡܐ. ܡܢ 435. ܠܐ، 393 ܐܝܬ ܠܝ ܠܐܟܐ. 435. ܡܢ 400، ܐܚܢܢ ܠܐ ܝܘܚ ܫܘܪܝܟܐ. ܐܝܢܐ unanimously، ܝܥܢܝ ܟܠܢܐܝܬ 393 ܒܣܝܦܪ ܩܘܒܠܐ ܠܗܘܢ ܩܕ ܐܗܐ ܝܠܗ genocide. ܠܐ ܒܫܡܐ ܕܐܬܘܪ̈ܝܐ، ܩܐ ܟܪ̈ܣܛܝܢܐ. ܩܐ ܟܪ̈ܣܛܝܢܐ، ܗܐ. ܐܚܢܢ ܐܬܘܪ̈ܝܐ ܝܘܚ. ܗܐ، ܟܪ̈ܣܛܝܢܐ ܘܐܬܘܪ̈ܝܐ. ܐܚܪܢܐ ܐܚܢܢ ܫܡܐ ܠܐ ܝܢܐ ܠܒܠܐ. ܗܘ ܚܪܒܐ، ܗܘ ܫܘܠܐ ܚܪܒܐ ܩܕ ܦܝܫܐ ܥܒܝܕܐ ܬܡܐ، ܘܠܐ ܝܢܐ ܒܕܘܝ ܗܘܡܙܡܐ. ܗܝܟ، ܐܢܐ ܝܫܘܥܝܬܐ ܝܠܗ ܬܡܐ، ܕܝܪܐ ܡܬܚܪܬܐ. ܐܗܐ ܦܪܡܐ ܕܐܬܘܪ̈ܝܐ ܝܗܘܐ. ܐܗܐ ܦܪܡܐ ܩܒܠܚ ܟܠܕܢܝ̈ܐ، ܩܒܠܚ ܣܘܪ̈ܝܢܝܐ، ܩܒܠܚ ܓܪ̈ܝܟܢܝܐ. ܓܪܓ ܫܡܐ ܠܒܠܢܝ. ܥܪܒܝܐ ܙܐ ܟܪܣܛܝܢܐ ܝܠܗ. ܩܘܪܕܝܐ ܩܕ ܕܫܡܢܝ ܕܝܢ ܟܪܣܛܝܢܐ ܝܠܗ. ܟܠ ܟܪܣܛܝܢܐ ܝܢܐ. ܗܠܒܬ، ܗܠܒܬ، ܐܕܝܐ ܐܗܐ Senator John Kerry، Secretary State John Kerry، ܐܗܐ ܠܐ ܝܠܗ ܩܒܘܠܐ. ܝܥܢܝ ܟܡܐ ܥܕܢܐ ܝܠܗ ܗܪ ܠܐ ܝܠܗ ܒܥܝܐ ܩܒܠ ܠܗ، ܠܐ ܝܠܗ ܩܒܘܠܐ. ܒܟܠ ܕܐܝܢ، ܗܠ ܚܡܫܒܫܒܐ ܥܕܢܐ ܝܘܢܐ ܩܕ ܚܕ ܓܘܘܒ ܝܗܒܝܢܝ، ܠܝܬܢ ܗܝܡܢܘܬܐ ܩܕ ܚܕ ܓܘܘܒ ܨܦܝܝ ܫܩܠܝ. ܚܙܝܡܘܢ ܐܚܢܢ ܓܘ ܥܝܪܩ ܗܕܝ ܕܐܡܪܐ ܝܢܐ ܗܘ representative Nebraska ܐܡܪܐ ܝܠܗ، ܐܡܪܐ ܡܢ 2 ܡܠܝܘܢ ܟܪ̈ܣܛܝܢܐ ܐܬܘܪ̈ܝܐ ܣܘܪܝܐ، ܡܢ 2 ܡܠܝܘܢ. ܐܚܪܢܐ ܩܪܝ ܠܗ report، ܒܚܫܒܢ ܐܝܬ ܥܠ ܕܝܓܗ ܕܪܫܐ. ܐܚܪܢܐ ܟܪ̈ܣܛܝܢܐ ܐܡܪܐ ܝܠܗ. ܒܘܫ ܒܨܘܪܐ ܡܢ 1 ܡܠܝܘܢ ܓܘ ܣܘܪܝܐ ܦܝܫܐ ܝܢܐ. ܚܘܒ ܣܗܡܐ ܙܘܕܐ ܕܐܢܝ ܚܕ ܒܝܕܥܝܐ ܐܚܪܢܐ ܟܪ̈ܣܛܝܢܐ ܐܬܘܪ̈ܝܐ ܝܢܐ. ܓܘ ܥܝܪܩ ܡܢ 1 ܡܠܝܘܢ 400، ܓܘ ܕܐܢܝ ܫܢ̈ܐ ܐܚܪ̈ܝܐ، ܡܢ 1 ܡܠܝܘܢ 400، 260 ܐܠܦ̈ܐ ܦܝܫܐ ܝܢܐ ܟܪ̈ܣܛܝܢܐ. ܒܘܬ ܕܐܗܐ ܐܚܢܢ ܕܘܚ ܒܬܠܩܐ، ܕܘܢܐ ܡܫܝܢ، ܘܩܒܘܠܢ ܩܬܚ ܚܕ ܦܘܠܚܢܐ، ܚܕ ܥܒܕܘܬܐ، ܡܢ ܟܠ ܐܬܪܐ ܠܐ ܝܘܚ ܒܚܙܝܐ ܩܕ ܚܩܘܝܬ̈ܐ ܕܝܢ ܢܛܪܝ ܠܗܘܢ ܘܚܡܝ ܠܗܘܢ. ܒܟܠ ܕܐܝܢ، ܐܝܬ ܠܝ ܚܒܪܐ ܩܕ ܓܒܐ ܕܝܢ، ܦܪܝܫܐܝܬ ܦܪܝܫܐ ܦܪܝܫܐ ܓܒܐ ܕܝܢ، ܗܘܝܐ ܝܠܗ ܬܦܩܬܐ ܒܚܘܟܡܐ ܕܐܡܪܝܟܐ، ܗܪ ܒܘܬ ܕܐܗܐ ܩܨܬ ܘܩܨܬ ܕܗܝܪܬܐ. ܗܠܒܬ ܐܗܐ ܚܕ ܣܘܒܬ ܦܪܝܫܬܐ ܝܠܗ، ܚܪܬܐ ܟܐ ܡܨܚ ܗܓܚ ܥܠܗ، ܐܝܢܐ ܚܘܒ ܐܗܐ ܦܪܡܐ ܓܪܓ ܦܐܫ ܪܘܫܡܝܐ ܕܝܗ. ܐܕܝܐ ܐܬܪ̈ܘܬܐ ܕܕܘܢܝܐ ܟܠܢܐܝܬ ܥܕܢܐ ܒܥܕܢܐ ܒܪܚܫܐ ܝܢܐ ܩܕܡܝܐ، ܩܕ ܐܗܐ ܦܪܡܐ، ܐܗܐ ܩܛܠ ܥܡܐ ܦܐܫ ܫܘܪܪܐ. ܐܝܢܐ ܦܘܩܕ ܠܘܟܘܢ ܒܘܫ ܙܘܕܐ ܦܝܫܐ ܝܠܗ ܝܕܝܥܐ ܒܫܡܐ ܕܡܫܝܚܝ̈ܐ. ܝܕܥܬ ܩܕ ܐܬܪ̈ܘܬܐ ܡܫܝܚܝ̈ܐ ܒܘܫ ܙܘܕܐ ܒܘܣܡܐ ܒܥܘܬܐ ܝܠܗ ܥܠ ܩܨܬ ܕܡܫܝܚܝܘܬܐ. ܐܝܬܐ ܠܐ ܫܟ ܟܠ ܐܢܝ ܥܒܘܕܢ ܐܘܡܬܢܝ̈ܐ، ܓܒܢ ܐܘܡܬܢܝ̈ܐ، ܫܘܬܐܣܢ ܦܘܠܚܢܐ ܥܠܗ. ܐܝܢܐ ܗܠ ܐܟܐ ܠܐ ܝܢܐ ܡܨܝܐ ܘܠܐ ܝܢܐ ܡܘܢܬܝܐ ܩܕ ܡܥܒܪܝ ܠܗ ܒܫܡܐ ܕܩܛܠ ܥܡܐ ܐܬܘܪܝܐ. ܐܕܝܐ ܗܠ ܐܟܐ ܡܘܥܒܪܐ ܝܢܐ ܒܩܛܠ ܥܡܐ ܡܫܝܚܝܐ، ܐܝܬܠܢ ܗܝܒܝ ܩܕ ܡܢ ܒܬܪ ܦܝܫ ܠܗ ܩܘܒܠܬܐ ܐܝܟ ܕܐܢܝ Senate ܐܡܪܝܟܐ، ܒܠܟܐ ܕܒܬܪ ܗܕܐ ܦܨܠܝܬ̈ܐ ܐܚܪ̈ܢܐ ܩܕ ܐܝܢ ܕܦܝܫܐ ܒܘܫ ܙܘܕܐ ܡܘܕܥܬܐ ܩܕ ܐܢܝ ܡܫܝܚܝ̈ܐ ܡܢܝ ܝܗܘܘ. ܗܠܒܬ ܡܝܩܪܐ ܓܘܪܓ، ܚܕ ܡܢܕܝ ܓܪܓ ܐܚܢܢ ܡܘܝܕܠ ܫܪܪܚ ܠܗ. ܐܝ ܥܕܢܐ ܐܡܪܚ ܡܫܝܚܝ̈ܐ، ܣܗܡܐ ܙܘܕܐ ܐܬܘܪ̈ܝܐ ܝܢܐ، ܐܢܝ ܐܡܪܢ ܡܫܝܚܝ̈ܐ. ܣܒܒ ܥܘܡܪ̈ܢܐ ܕܝܢ ܩܕ ܟܡܐ 68 ܕܢܐ ܥܘܡܪ̈ܢܐ، 72 ܕܢܐ ܥܘܡܪ̈ܢܐ ܬܠܝܚܐ ܝܢܐ، ܟܠ ܥܘܡܪ̈ܢܐ ܐܬܘܪ̈ܝܐ ܟܠܕܢܝ̈ܐ ܝܢܐ. ܗܪ ܩܕܡ ܕܐܡܪ Christian. ܗܪ ܗܕܟ ܙܐ ܟܐ ܐܡܪܢ Christian. ܣܒܒ ܠܐ ܝܢܐ ܒܫܡܐ ܐܬܘܪܝܐ ܬܡܐ ܦܝܫܢܝ. ܕܘܙ ܝܠܗ. ܦܪܝܫܐܝܬ ܙܐ ܐܚܢܢ ܩܕ ܠܐܟܐ ܒܐܬܝܐ ܓܘ ܐܡܪܝܟܐ، ܒܪܚܫܚ Congress، ܒܪܚܫܚ ܚܘܟܡܐ ܕܐܡܪܝܟܐ، ܫܡܢ̈ܐ ܦܪ̈ܝܫܐ ܒܪܚܫܚ ܬܡܐ. ܐܢܝ ܙܐ ܒܚܙܝܐ ܝܢܐ ܚܘܒ ܚܕ ܓܢܗ ܟܠܕܢܝܐ ܒܩܪܝܐ، ܚܕ ܓܢܗ ܣܘܪܝܢܝܐ ܒܩܪܝܐ، ܚܕ ܓܢܗ ܐܬܘܪܝܐ ܒܩܪܝܐ، ܚܕ ܓܢܗ ܡܪܘܢܝܐ ܒܩܪܝܐ، ܚܕ ܓܢܗ ܐܪܡܝܐ ܒܩܪܝܐ. ܐܡܢܝ ܝܢܐ ܦܣ ܩܐ ܒܘܬ ܕܐܗܐ ܐܢܐ ܒܚܫܒܢ ܥܠ ܕܐܗܐ ܩܨܬ ܝܠܗ، ܐܡܪܚ ܐܢܝ ܟܠ ܟܪ̈ܣܛܝܢܐ ܝܢܐ. ܐܚܢܢ ܓܪܓ ܒܚܕ ܫܡܐ ܐܙܠܚ ܩܕܡܝܐ، ܟܘܡ ܕܗܡܙܘܡܚ ܩܐ ܓܢܢ ܕܐܟܝ ܣܙܓܘܪܐ، ܕܐܟܝ ܚܝܘܕܐ. ܟܠܦܐ ܕܝܢܝ ܒܐܬܝܐ ܝܢܐ ܡܢ ܥܕܬ̈ܐ ܩܕ ܐܕܝܘܡ ܝܘܡܐ ܐܚܢܢ ܩܬܠܢ ܓܘ ܬܒܝܠ ܦܪܝܣܐ ܝܢܐ. ܣܒܒ ܠܐ ܝܢܐ ܒܥܝܐ ܩܒܠ ܫܡܐ ܐܬܘܪܝܐ، ܩܒܠܝ ܠܗ، ܣܙܓܪܚ ܥܠ ܫܡܐ ܟܠܕܝܐ، ܣܙܓܪܚ ܥܠ ܫܡܐ ܐܪܡܝܐ، ܚܕ ܫܡܐ ܩܒܠܚ ܠܗ. ܐܙܠܚ ܒܚܕ ܫܡܐ ܩܕ ܝܕܥܝ ܐܚܢܢ ܬܡܐ ܦܪܓܐ ܕܡܠܝܘܢ ܐܢܫ̈ܐ ܝܢܐ. ܡܢ ܕܐܝ ܙܐ ܒܘܫ ܚܪܒܐ، ܟܠܢ ܙܐ ܟܡܕܢ ܫܩܝܠܐ ܝܘܚ ܦܠܝܛܐ ܝܘܚ. ܐܕܝܐ ܐܚܢܢ ܓܘ ܓܠܘܬܐ ܒܘܫ ܙܘܕܐ ܐܬܘܪ̈ܝܐ ܐܝܬܠܢ ܩܕ ܝܢܐ ܓܘ ܐܬܪܐ ܕܥܝܪܩ. ܒܘܫ ܙܘܕܐ ܐܬܘܪ̈ܝܐ ܕܝܢ ܥܪܝܩܐ ܝܢܐ ܡܢ ܬܡܐ ܩܕ ܠܐ ܦܝܫܝ ܦܪܝܡܐ، ܕܐܟܝ ܐܚܢܢ ܩܬܝ ܚܕ ܡܢܕܝ ܠܐ ܝܘܚ ܥܒܕܐ. ܕܐܟܝ ܙܐ ܗܡܙܘܡܐ ܪܒܐ، ܕܐܟܝ ܙܐ ܬܢܘܝܐ، ܕܐܟܝ ܩܠܐ ܥܒܕܐ. ܩܕܡ ܒܬܢܐ. ܚܘܒ، ܕܘܙ ܝܠܗ، ܐܝܢܐ ܚܕ ܡܢܕܝ ܙܐ ܬܢܘܟܘܢ. ܟܠ ܟܬܒܐ ܕܓܘ ܬܫܥܝܬܐ، ܒܘܬ ܬܫܥܝܬܐ ܕܐܬܘܪ̈ܝܐ ܦܝܫܬܐ ܝܠܗ ܟܬܝܒܬܐ، ܐܠܐ ܟܕ ܐܢܓܠܣܢܝܐ ܘܦܪܢܣܝܐ ܒܟܬܒܐ ܝܢܐ Assyrian. ܒܣ ܒܘܬ ܕܐܗܐ ܟܠܕܝܐ ܝܐ ܡܪܘܢܝܐ، ܐܚܢܢ ܦܪܫܐ ܚܕ ܫܡܐ ܓܪܓ ܟܠܚ ܥܠܗ، ܘܐܘ ܙܐ ܝܠܗ Assyrian، ܘܪܒܐ ܙܐ ܡܫܬܒܗܘܪܐ ܝܘܚ، ܘܐܢܐ ܗܡܘܢܐ ܝܘܢ ܩܕ ܕܘܢܝܐ ܒܝܕܥܝܐ ܝܠܗ Assyrian. ܒܘܬ ܕܐܗܐ ܟܠ ܐܘܦ ܚܕ print ܚܕ ܡܢܕܝ ܦܠܛ ܡܢ ܬܡܐ ܫܡܗ ܝܠܗ Assyrian. ܗܐ، ܓܘ museum، ܟܡܐ museum ܐܝܬܠܢ ܓܘ ܕܘܢܝܐ؟ ܚܕ ܡܢ ܬܡܐ ܚܘܫ ܚܙܐ ܠܗܘܢ. ܟܠ ܚܕ ܫܚܨ ܝܠܗ ܚܕ ܫܡܐ ܐܚܪܢܐ ܡܫܟܚ ܬܡܐ؟ ܠܐ، Assyrian. ܚܘܒ، ܐܝܐ ܬܫܥܝܬܢ ܥܬܝܩܬܐ ܟܡ ܕܘܙ ܐܝܟ ܕܦܩܘܕܐ ܝܬܘܢ. ܐܝܢܐ ܐܕܝܐ ܬܫܥܝܬܢ ܚܕܬܐ ܓܘ ܕܐܢܝ 2000 ܫܢ̈ܐ ܐܚܪ̈ܝܐ، ܐܚܟܝ ܒܘܫ ܙܘܕܐ ܦܝܫܚ ܝܕܝܥܐ ܐܝܟ ܟܪ̈ܣܛܝܢܐ، ܐܝܟ ܡܫܝܚܝ̈ܐ. ܐܕܝܐ ܣܙܓܘܪܐ ܝܘܢ ܥܡܘܟܘܢ. ܐܝܢܐ ܓܪܓ ܬܢܚ ܐܚܢܢ ܟܪ̈ܣܛܝܢܐ ܝܘܚ، ܐܝܢܐ ܐܬܘܪ̈ܝܐ ܝܘܚ ܟܬܪܢ ܟܡܬܐ. ܐܠܚ، ܐܝܢܐ ܚܕ ܡܣܠܐ ܐܝܬܢ ܐܚܢܢ، ܗܡܫܐ ܬܢܚ ܗܘܐ ܪܒܐ ܫܦܝܪܬܐ، ܟܐ ܬܢܝ ܩܡܬܐ ܓܘ ܡܬܐ ܥܒܪܚ، ܚܪܬܐ ܬܢܚ ܒܝܬܐ ܕܟܬܚܘܕܐ ܕܡܘܚܬܪ ܐܝܟܐ ܝܠܗ. ܐܕܝܐ ܩܨܬ ܕܝܢ ܩܐ ܓܘ ܕܘܢܝܐ ܦܝܫܐ ܝܠܗ ܝܕܝܥܬܐ، ܒܘܫ ܙܘܕܐ ܒܘܬ ܡܫܝܚܝܘܬܐ ܕܝܢ ܦܝܫܬܐ ܝܠܗ ܝܕܝܥܬܐ. ܣܒܒ ܬܡܐ ܥܕܢܐ ܫܡܐ ܡܫܝܚܝܐ ܐܡܪܘܟ، ܐܚܪܢܐ ܬܡܐ ܠܐ ܝܘܚ ܒܕܪܫܐ ܥܠ ܫܡܢ̈ܐ ܐܚܪ̈ܢܐ، ܥܕܬ̈ܐ ܝܢ ܦܥܘܢ̈ܐ. ܥܕܢܐ ܫܡܐ ܡܫܝܚܝܐ ܟܠ ܥܕܬܐ ܕܒܪܚܫܐ ܝܠܗ، ܟܠ ܬܘܕܝܬܐ ܕܒܪܚܫܐ ܝܠܗ ܫܡܐ ܡܫܝܚܝܐ ܡܦܠܘܚܐ ܝܠܗ، ܚܘܫ ܡܥܒܪܚ ܠܗ، ܚܘܫ ܡܕܥܚ ܠܗ، ܚܘܫ ܦܐܫ ܫܘܪܪܐ ܒܕܘܢܝܐ، ܐܢܐ ܒܚܫܒܬܐ ܕܝܝ ܝܠܗ، ܐܠܗܐ ܦܨܠܬܐ ܩܕܡܝܬܐ ܐܝܬ ܠܗ. ܚܘܫ ܐܦ ܦܐܫ ܝܕܝܥܐ ܐܝܟ ܩܛܠ ܥܡܐ ܝܢ genocide، ܐܝܬ ܚܪܬܐ ܟܐ ܡܨܚ ܥܠܗ ܕܪܫܚ، ܘܐܕܝܐ ܬܢܚ ܪܒܐ ܨܦܝܝ، ܐܗܐ genocide ܕܐܝܟ ܕܐܡܪܝܬܘܢ، ܚܘܒ ܡܫܝܚܝ̈ܐ ܝܘܚ، ܐܝܢܐ ܒܘܫ ܝܗܘܐ ܡܐ ܝܠܗ. ܗܝ ܥܕܢܐ ܐܙܠܚ ܠܩܨܬ ܐܘܡܬܢܝܬܐ ܕܝܢ. ܒܬܪ 100 ܫܢ̈ܐ ܬܙܐ ܩܘܒܠ ܠܗܘܢ، ܠܐ ܓܘ ܟܠ ܕܘܢܝܐ ܝܢܐ ܩܘܒܠ ܠܗܘܢ. ܒܬܪ 100 ܫܢ̈ܐ ܩܘܒܠ ܠܗܘܢ ܩܕ ܗܕܟܐ ܡܢܕܝ ܩܘܒܠ ܡܢܕܝ. ܬܡܐ ܡܕܟܘܪܐ ܝܢܐ ܐܬܘܪ̈ܝܐ، ܡܕܟܘܪܐ ܝܢܐ ܓܪ̈ܝܟܢܝܐ، ܡܕܟܘܪܐ ܝܢܐ ܐܪ̈ܡܢܝܐ. ܒܫܡܐ ܡܕܟܘܪܐ ܝܢܐ. ܐܝܢܐ ܓܘ ܕܐܗܐ ܦܪܡܬ ܐܕܝܘܡ ܩܕ ܩܘܘܡܐ ܝܠܗ، ܫܡܐ ܐܬܘܪܝܐ ܠܐ ܝܢܐ ܡܦܠܘܚܐ. ܡܦܠܘܚܐ ܟܪ̈ܣܛܝܢܐ. ܦܪܢܣܐ، ܩܐ ܛܘܦܣܐ. ܦܪܢܣܐ ܐܬܐ ܠܗ ܩܕ ܟܬܒ ܐܝ ܩܘܡܬܐ ܩܘܡ ܠܗ، ܩܕ ܬܡܐ ܩܬ ܐܡܐ ܟܡܐ ܓܢܬ̈ܐ ܩܛܝܠܐ ܠܗܘܢ. ܥܠ ܕܗܘ ܡܚܝܢܐ ܐܝܪܘܦܠܢܐ ܐܬܐ ܠܗܘܢ ܓܘ ܣܘܪܝܐ. ܟܡܐ ܕܝܗܘܐ ܕܘܟܬܐ ܕܒܢܙܝܢ ܩܕ ܝܗܘܐ ISIS ܚܡܘܝܐ ܟܠܗ ܡܚܝܐ ܠܗ. ܩܡܘ؟ ܡܣܒܒ ܥܠ ܕܝܗ ܡܚܝ ܠܗܘܢ. ܠܐ ܡܨܝ ܗܘܐ ܢܝ ܡܢ ܩܕܡ ܥܕܢܐ ܡܚܝ ܗܘܐ ܢܝ ܩܕ ISIS ܩܐ ܕܝܢ ܠܐ ܡܚܝܐ ܢܝ. ܬܪܝ ܫܢ̈ܐ ܥܕܢܐ ܐܝܬ ܗܘܐ ܠܗܘܢ ܩܕ ܐܫܘܪ. ܬܪܝ ܫܢ̈ܐ ܐܫܘܪ ܥܒܕܝ ܗܘܐ، ܩܡܘ ܠܐ ܥܒܕ ܠܗܘܢ؟ ܦܪܢܣܐ ܙܐ ܠܐ ܝܠܗ ܒܥܝܐ، ܣܒܒ ܢܝܬܐ ܡܢܝܗܝ ܒܙܒܢܐ ܝܠܗ ܐܪܙܢ، ܡܦܠܘܚܐ ܠܗ ܩܐ ܓܢܗ. ܗܝ ܙܒܘܢܐ ܩܐ ܢܘܫܢ̈ܐ ܐܚܪ̈ܢܐ. ܟܠ ܝܘܪܘܦ، ܐܡܪܝܟܐ، including ܐܡܪܝܟܐ، ܓܘܗ ܝܢܐ، ܒܥܝܐ ܝܢܐ، ܟܠ ܡܣܠܐ ܝܠܗ money talks. No money, no honey. ܐܚܪܢܐ ܐܗܐ ܟܝܢܝܬܐ ܝܠܗ. ܐܚܢܢ، ܟܠ ܚܕ ܬܚܡܘܢ ܒܘܬ ܓܢܗ. ܒܝܕܥܝܐ ܒܨܘܪܬܐ ܩܢܘܢ ܦܠܛܚ ܠܗ. ܟܠ ܚܕ ܬܚܡܘܢ ܒܘܬ ܓܢܗ، ܐܝ ܓܪܓ ܝܕܥܚ ܠܗ، ܘܐܚܢܢ ܐܟܢܝܘܬܐ ܕܡܠܬܐ ܕܝܢ ܠܝܬ ܠܗ ܗܘ ܒܣ ܚܝܠܐ ܩܕ ܐܕܝ ܟܠܝܐ ܘܪܒܐ ܟܠܝܐ ܠܚܒܪܢܗ، ܐܕܝ ܠܐ ܡܕܒܩ ܠܗ ܓܢܗ ܡܢ ܐܘܡܬ̈ܐ ܐܚܪ̈ܢܐ. ܐܟܢܝܘܬܐ ܕܡܠܬܢ ܒܕܐܢܝ ܙܒܘܢܝܬ̈ܐ ܐܝܬ ܠܗ، ܓܘ ܕܐܢܝ ܐܬܪ̈ܘܬܐ ܩܕ ܦܪܝܣܬܐ ܝܠܗ، ܕܡܓܕ ܝܥܢܝ ܓܪܓ ܒܪܒܐ ܨܠܘܠܬܐ ܬܚܡܢܐ، ܘܠܐ ܓܪܓ ܟܠܝܐ ܓܘ ܦܬܐ ܕܐܢܝ ܐܬܪ̈ܘܬܐ. ܐܢ ܒܥܝܚ ܟܠܚ ܓܘ ܦܬܐ ܕܐܢܝ ܐܬܪ̈ܘܬܐ ܕܩܕ ܒܣܢܕܢ ܝܢܐ، ܐܢܝ ܕܐܟܝ ܠܐ ܣܢܕܝ؟ ܠܐ ܣܢܕܝ، ܠܐ ܝܢܐ ܒܣܢܕܢ. ܗܪ ܐܢܝ ܦܣܘܥܝܬ̈ܐ ܦܝܫܝ ܫܩܝܠܐ ܒܚܕܟܡܐ ܫܘܬܐܣ̈ܐ ܡܢܕܪܫ ܡܫܝܚܝ̈ܐ. ܚܘܒ، ܐܕܝܐ ܐܙܚ ܚܕ ܩܛܥܐ ܗܡܙܡܬܐ ܡܗܡܙܡܢ، ܩܬܘ ܡܚܙܢܐ، ܬܒܕܪܚ ܬܐ. ܘܪܬܢ، would you please play the video? ܥܠ ܕܐܗܐ video ܨܦܝܝ ܫܡܥܝܡܘܢ، ܚܙܝ ܡܘܕܝ ܝܠܗ، ܐܝܬ ܒܬ ܐܬܚ ܡܢܕܪܫ ܗܡܙܡܚ ܥܠ ܕܐܗܐ ܡܣܠܐ ܩܡܘ ܠܐ ܝܘܚ ܒܥܒܕܐ، ܩܡ ܕܐܟܝ ܐܢܝ ܒܪܫܢ ܕܝܢ ܒܥܒܕܐ ܝܢܐ. ܒܣܝܡܐ ܪܒܐ. ܐܙܚ ܥܠ ܕܐܗܐ video ܚܙܚ. They blow up my church in front of me. I got shot by AK-47, Kalashnikov, and still the bullet in my leg. They attack my church several times. Finally, they kidnapped me for 9 days. Those 9 days, I never forget them. In 9 days, especially the day 6th, when they start take off my teeth one by one by hammer. So they destroyed my nose, my teeth, and one of the disc in my back. To be Christian in Iraq, To be priest in Iraq is suicide mission. But we have to take it. I spent one year and a half, the last one year and a half with the people. They escape from ISIS, the Islamic State. 125,000 people displaced overnight. In just overnight, in one day, four dioceses disappear. Imagine those people, they lost everything in one day. Everything in one day. But still, those people, they are there suffering. Why I am here? I want you to tell you that my people feel and believe that we are forgotten and we are alone. Many of you here in Europe, they want me to say that. Who is blame? Who should blame for that? We should blame America to what happened to my country. And everyone actually happy to hearing that from me. But actually, all of you, you were watching when America was destroying my country. I am here actually, while you are here discussing, just to recognize what happened to my people as a genocide. My people are dying. We spent 100 years just to recognize the 1915, the Armenian genocide, as a genocide. So please, gentlemen, are we going to wait another 100 years to recognize what happened to my people as genocide? So, I begging you here, find the solution to make my people to find a future. We are not looking for land. We are looking for future. I wish my people to have country to call it home, but doesn't matter. We are looking to have a place where find love and justice. We are going to call it home. But please provide that to us, to avoid my people to come asking for refugee to be in your border here. Find life to us there with dignity. So if you cannot open your doors to my people, help my people to stand there. Thank you for listening. تا به امروز ماست بختیاری صدف رو امتحان کردید؟ خیلی خوشمزه است. دوغ بختیاری صدف رو چی؟ خوش‌طعم و دلپذیره. طعم و مزهٔ ماست بختیاری صدف یادآور همان لبنیات منطقهٔ بختیار در ایران است. دوغ بختیاری صدف رو نوش جان کنید و با ماست بختیاری صدف سفرهٔ خودتون رو زیبا و کامل‌تر کنید. بله، انتخاب صدف، انتخاب بهتریناست. رایحهٔ ادکلن و عطر شما نشانهٔ شخصیت شماست که Perfume Outlet با بیش از 6000 نوع عطر و ادکلن معروف دنیا در خدمت شماست. معروف‌ترین عطرها: گوچی، ورساچی، کارتیه، کلوین کلاین، دولچه اند گابانا، بربری، هیوگو باس، جورجیو آرمانی و سایر برندها، همه کاملاً اصل و با بسته‌بندی اورجینال در Perfume Outlet. این یک حقیقت است. با 10 تا 60% زیر قیمت department store ها. این عطرها بهترین سوغاتی در سفر به ایران یا هدیهٔ نوروز، کریسمس، تولد، سالگرد ازدواج، روز گرامیداشت مادران و پدران و سایر مراسم است. من، فرشید، به اتفاق سایر همکارانم مقدم شما همزبانان عزیز رو گرامی می‌داریم. Perfume Outlet همه روزه غیر از شنبه‌ها از 9 صبح تا 8 شب. تلفن 818 992 34 65، عضو 08 و 50 50 100. یه ساندویچ بهم بدین بدون خیارشور. بدون خیارشور نمی‌شه. بدون خیارشور. چی می‌گه این؟ جور نمی‌شه. این ساندویچ جور نمی‌شه. بدون خیارشور نمی‌شه. اینم بدون خیارشور. این چی چی بود؟ زرینه. خیارشور زرینه. خیارشور زرینه، ترد و لذیذه، اینه محصول بهترینه. یه ساندویچ بهم بدین بدون خیارشور. Lovely and wonderful 1,716 square foot of living space in the desirable Castaic area. Newly remodeled three bedroom and two full bath. Gorgeous fireplace in living room. Tastefully designed ceramic tile all around and wood floor in all three bedrooms. Gourmet kitchen granite countertops with built-in wine cooler island. High quality cabinets and stainless steel appliances. Completely open floor, covered with patio and spacious room for entertainment with amazing mountain views. Small comfortable exercise room, built-in part of garage. Front and backyard is ready for landscaping and seller will credit buyer $2,000 for landscaping. For this showing, call Noray at 805-444-4191. ܐܬܘܪ̈ܝܐ ܡܘܚܒ̈ܐ، ܗܡܙܡܬܐ ܕܩܫܝܫܐ ܫܡܝܥܐ ܠܘܟܘܢ، ܩܕ ܬܢܘܝܐ ܝܗܘܐ ܕܐܟܝ ܦܝܫܐ ܡܘܢܫܝܐ. ܐܢܝ ܒܝܕܥܝܐ ܝܗܘܘ ܡܘ ܝܢܐ ܒܥܒܕܐ. ܗܘ ܝܘܡܐ ܕܐܡܪܝܟܐ ܚܫ ܠܗ، ܥܝܪܩ ܡܚܝܐ ܠܗ، ܗܝܟ ܚܕ ܒܗܢܐ ܠܝܬ ܗܘܐ ܠܗ، ܐܚܟܝ ܒܥܝܬ ܩܢܘܝܬܐ ܬܡܐ ܚܫ ܠܗ. ܥܝܪܩ ܓܘ ܫܘܠܝܘܬܐ ܝܗܘܐ، ܨܦܝܝ ܝܗܘܐ، ܐܢܫ̈ܐ ܬܡܐ ܫܠܝܐ ܝܗܘܘ، ܒܚܝܐ ܝܗܘܘ. ܣܕܡ ܠܐ ܝܗܘܐ ܨܦܝܝ ܐܢܫܐ، ܟܬܘܢ ܐܢܫܐ ܝܗܘܐ، ܐܝܢܐ ܒܘܫܝܘܬܐ ܐܬܘܪ̈ܝܐ ܬܡܐ ܒܚܝܐ ܝܗܘܘ ܒܟܬܘܢܘܬܐ، ܐܝܢܐ ܨܢܐ ܒܚܝܐ ܦܝܫܐ ܝܗܘܐ ܬܡܐ. ܟܠ ܚܕ ܙܐ ܪܙܐ ܪܝܙܐ ܓܢܗ ܚܘܡܝܐ ܝܗܘܐ. ܐܟܐ ܣܗܕܘܬܐ ܝܠܗ ܩܕ ܕܘܢܝܐ ܕܐܕܝܘܡ ܓܘ ܡܥܪܒܐ ܠܐ ܝܢܐ ܒܥܝܐ ܩܕ ܐܚܢܢ ܬܡܐ ܦܝܫܚ ܗܘܝܪܐ. ܐܚܬܘܢ ܡܘ ܫܩܠܘܟܘܢ ܡܢ ܗܡܙܡܬܐ؟ ܝܩܝܪܐ ܢܘܪܝ. ܝܩܝܪܐ ܢܘܪܝ. ܕܘܙ ܝܠܗ، ܒܚܙܝܐ ܝܬܘܢ ܐܗܐ ܩܫܐ ܐܡܪܐ ܓܘ ܡܬܚܐ ܕܬܫܥܐ ܝܘܡܢ̈ܐ، ܟܟܝ ܒhammer، ܒܟܟܝ ܫܡܝܛܐ ܝܢܐ، ܢܚܝܪ̈ܐ ܫܡܝܛܐ ܝܢܐ، ܚܨܐ ܫܡܝܛܐ ܝܢܐ. ܐܝܬܪ ܐܡܪܐ ܕܘܟܬܐ ܕܚܝܘܬܐ ܠܐ ܝܠܗ، ܐܗܐ ܪܒܐ ܟܬܘܢ ܝܠܗ ܐܢܫܐ، ܐܝܢܐ ܐܢܐ ܒܬ ܚܝܢ. ܚܘܒ، ܓܪܘܣܐ ܝܠܗ ܬܡܐ. ܟܠ ܚܝܘܬܐ ܬܡܐ ܡܘܪܐ ܝܠܗ، ܡܘܢܬܝܐ ܝܠܗ ܬܡܐ. ܚܝܘܬܐ ܒܪܝܐ ܝܠܗ ܬܡܐ، ܓܒܝܪܐ ܝܠܗ ܒܒܗ، ܣܒܘܢܗ. ܠܐ ܝܠܗ ܓܒܝܪܐ. ܠܐ ܝܠܗ ܓܒܝܪܐ. ܠܐ، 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 ܠܐ ܝܠܗ ܓܒܝܪܐ. ܐܝܢܐ ܚܘܒ، ܒܥܝܢ ܬܢܢ ܩܕ ܚܝܘܬܗ ܬܡܐ ܗܘܝܬܐ ܝܠܗ، ܐܒܗ̈ܗ ܬܡܐ ܗܘܝܐ ܝܢܐ، ܣܒܘܢܗ ܬܡܐ ܗܘܝܐ ܝܢܐ، ܩܐ ܓܢܝܗܝ ܚܕܐ ܚܝܘܬܐ ܒܪܝܐ ܝܢܐ. ܐܕܝܐ ܒܫܦܩܐ ܝܢܐ ܒܪܚܫܐ ܝܢܐ. ܒܪܚܫܐ ܝܢܐ ܐܝܟܐ ܦܝܫܐ ܝܢܐ؟ ܓܘ ܚܕ ܓܘܕܪܐ. ܠܐ ܗܡܐ ܡܬܢ ܥܒܕܝ ܐܝܟ ܐܢܫ̈ܐ، ܠܐ ܡܐܟܘܠܬܐ ܝܬܘܢ ܥܒܕܝ ܝܘܡܬܐ. ܐܗܐ ܐܚܘܠܬܐ ܕܝܢ ܝܠܗ ܐܕܝܐ ܓܘ ܓܠܘܬܐ، ܩܕ ܐܚܢܢ ܓܗܐ ܗܝܪܚ ܠܗܘܢ، ܐܚܢܢ ܓܗܐ ܚܦܨܚ ܠܗܘܢ ܡܛܚ، ܐܚܢܢ ܩܐ ܕܐܢܝ، ܐܢܝ ܚܬܘ̈ܬܐ ܐܚܘܢܘ̈ܬܐ ܕܝܢ ܝܢܐ. ܐܝܬ ܐܚܬܘܟܘܢ ܩܕ ܦܩܘܕܐ ܝܬܘܢ، ܐܬܪ̈ܘܬܐ ܠܐ ܝܢܐ ܗܝܘܪܐ، ܕܘܙ ܝܠܗ. ܐܢܝ ܠܐ ܝܢܐ ܒܥܝܐ ܗܝܪܝ، ܐܢܝ ܒܥܝܐ ܝܢܐ ܐܚܢܢ ܐܙܠܝ، ܒܥܝܐ ܝܢܐ ܩܐ ܕܝܢ ܡܝܫܝ، ܐܝܢܐ ܐܚܢܢ ܓܪܓ ܠܐ ܫܒܩܚ. ܠܐܟܐ ܓܪܓ ܚܝܕܚ ܡܘܝܕܠܐ، ܠܐ ܒܬܪ ܐܘܝܕܠܐ ܗܡܙܡܚ، ܠܐܟܐ ܩܐ ܕܗܘ ܐܚܪܢܐ ܡܚܚ، ܠܐ ܦܫܡܢ̈ܐ ܦܝܫܐ ܩܐ ܐܘܝܕܠܐ ܝܗܒܚ. ܐܚܢܢ ܚܘܝܕܐ ܓܪܓ ܠܐܟܐ ܗܘܝܢܝ، ܣܒܒ ܠܐܟܐ ܚܝܠܐ ܠܐ ܚܝܠܐ. ܩܕ ܡܨܚ ܩܐ ܕܐܢܝ ܗܝܪܚ. ܙܘܙ̈ܐ ܓܒܐ، ܐܢܫ̈ܐ ܓܒܐ، ܠܐ ܒܝܕܥܝܐ ܐܚܢܢ ܕܐ ܚܕ ܥܕܢܐ ܒܬ ܗܘܝܢܐ ܩܕ ܓܘܢܩ̈ܐ ܕܝܢ ܕܩܝܪܐ ܕܡܫܩܝ ܠܗܘܢ ܚܕ ܟܟܐ ܫܟܐ ܓܘ ܕܝܗ ܐܙܠܚ ܬܡܐ، ܡܢ ܕܐܢܝ، ܐܢܝ ܬܡܐ ܦܝܫܐ ܝܢܐ ܩܛܝܠܐ ܡܚܝܐ، ܐܚܢܢ ܙܐ ܡܚ ܕܐܢܝ ܝܗܒܚ. ܗܠܒܬ ܫܝܬ ܕܥܒܪ ܐܢ ܠܒܠܘܟܘܢ ܗܘܝܐ ܫܘܬܦܘܬܐ ܕܠܘܣ ܐܢܓܠܣ، ܣܢ ܗܘܙܐ، ܬܘܪܠܟ، ܫܝܟܓܘ، ܓܡܥܝ ܠܗܘܢ ܡܢܕܝ ܗܝܪܬܐ، ܚܕ ܗܝܪܬܐ ܠܐ ܓܗܐ ܟܐ ܦܝܫܐ ܟܠܝܬܐ. ܝܥܢܝ ܐܝܢ ܗܪ ܐܝܐ ܟܡܐ ܟܠܝܠܐ. ܐܢܫ̈ܐ ܒܐܬܝܐ ܝܗܘܘ، ܒܕܒܚܐ ܝܗܘܘ، ܒܕܒܚܐ ܝܗܘܘ، ܪܒܐ ܡܢܬܝܢܬܐ ܝܗܘܐ، ܪܒܐ ܡܚܕܝܢܬܐ ܝܗܘܐ. ܐܝܢܐ ܟܠܝܠܢ. ܠܐ ܓܗܐ ܟܠܝܚ، ܐܝܢܐ ܗܪ ܐܗܐ، ܡܥܢܝܐ ܐܗܐ ܝܠܗ ܓܪܓ ܐܚܢܢ ܗܪ ܗܝܪܢܐ ܗܘܚ، ܗܪ ܝܘܡܐ ܠܝܘܡܐ ܐܚܢܢ ܠܐ ܓܗܐ ܗܝܪܬܢ ܟܐ ܦܝܫܐ ܟܠܝܬܐ. ܟܠ ܓܢܐ ܕܪܡܢ ܝܠܗ ܐܚܢܢ. ܐܚܪܢܐ ܐܕܝ ܓܢܒܐ ܕܪܝܬܘܢ ܩܕܠ ܕܝܝ، ܐܕܝ ܐܢ ܕܐܟܐ ܢܘܗܪܐ ܒܝܢܘܟ. ܚܙܝܡܘܢ ܩܫܐ ܕܘܓܠܣ ܕܒܙܢ، ܐܗܐ ܡܝܩܪܐ ܕܗܘܡܙܡ ܠܗ، ܓܘܪܘܣ ܠܗ ܓܘ ܒܓܕܕ، ܩܪܝ ܠܗ ܓܘ ܒܓܕܕ، ܐܘܦ ܓܘ ܥܝܪܩ ܕܒܝܩܐ ܗܘܐ، ܓܢܝܒܐ ܗܘܐ ܩܐ ܚܕ ܡܬܚܐ ܡܢ ܩܕܡ ܕܐܗܐ ܕܒܚܬܐ ܐܚܪܝܬܐ. ܘܪܒܐ ܕܘ ܓܙܘܐ، ܪܒܐ ܟܘܢܟܠ ܗܘܐ ܘܒܥܝ ܗܘܐ ܩܛܠܝ ܗܘܐ ܠܗ. ܒܚܕ ܥܓܒܘܬܐ ܡܨܝ ܠܗ ܦܪܩ ܘܚܝܫ ܠܗ ܓܘ ܐܪܒܝܠ. ܡܢ ܓܘ ܐܪܒܝܠ ܓܢܝܒܐ ܗܘܐ ܩܕ ܐܝܟ ܕܐܡܝܪ ܬܫܥܐ ܝܘܡܢ̈ܐ ܚܘܡܝܐ ܓܘ ܐܪܒܝܠ، ܝܘܡܐ ܕܐܫܬܐ ܟܟܝ ܟܠ ܫܡܝܛܐ ܗܘܐ، ܐܝܟ ܕܦܩܘܕ ܠܘܟܘܢ ܢܚܝܪ̈ܐ ܫܡܝܛܐ ܗܘܐ ܓܙܘܐ، ܡܢܕܪܫ ܒܚܕ ܥܓܒܘܬܐ ܡܢܕܪܫ ܡܨܝ ܠܗ، ܝܥܢܝ ܡܨܝ ܠܗ ܚܝܘ ܚܡܝ ܠܗܘܢ ܦܠܝܛܐ ܠܗ. ܐܝܢܐ ܐܢ ܦܟܪܝܬܘܢ ܓܘ ܕܐܗܐ ܦܪܠܡܢܬ ܩܕ ܐܕܝܐ ܗܡܙܘܡܐ ܓܘ ܕܐܗܐ ܓܡܥܝܬܐ ܓܘ ܝܘܪܘܦ ܐܝܬ ܗܘܐ، ܐܚܟܝ ܗܡܙܘܡܐ ܒܣ ܕܡܠܬ، ܡܠܬ، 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 ܐܢܫ̈ܐ، people. ܠܐ ܝܗܘܐ ܡܕܟܘܪܐ ܒܣ ܕܚܕ ܫܡܐ ܕܚܕ ܐܘܡܬܐ. ܒܝܕܥܝܐ ܐܝܐ ܡܚܙܘܝܐ ܝܠܗ ܐܗܐ ܐܢܫܐ ܐܘܡܬܢܝܐ ܝܠܗ، ܓܢܗ ܕܒܙܐ ܝܠܗ، أصل ܐܬܘܪܝܐ، ܚܕ ܡܢ ܦܥܘܢ ܐܨܠܝܐ ܕܐܬܘܪܝܐ، ܐܫܪܬ ܒܙܢܝܐ ܝܢܐ، ܐܘܐ ܦܛܪܘܣ ܓܢܗ ܒܙܢܝܐ ܝܗܘܐ. ܐܝܢܐ ܒܚܙܝܐ ܝܬܘܢ ܬܡܐ ܐܚܟܝ ܒܐܡܪܐ ܝܠܗ my people, my people، ܐܢܫ̈ܐ. Christians ܒܐܡܪܐ. ܗܝ، Christian ܒܐܡܪܐ. ܡܪ land ܠܐ ܝܘܚ ܒܥܝܐ، ܡܪ ܥܦܪܐ ܠܐ ܝܘܚ ܒܥܝܐ. ܩܡܘ؟ ܣܒܒ ܐܟܢܘܝܬܐ ܒܝܕܥܝܐ ܝܠܗ. ܝܥܢܝ ܐܚܢܢ ܐܢ ܬܝܘܚ ܠܐܟܐ ܐܢܝ ܚܒܪ̈ܢܐ ܒܐܡܪܐ ܝܘܚ، ܓܪܓ ܝܕܥܚ ܐܟܢܘܝܬܐ ܚܝܠܐ ܡܘ ܝܠܗ. ܗܘ ܕܝܠܗ ܓܘ ܝܘܪܘܦ ܚܝܫܐ ܐܗܐ ܐܘܪܚܐ ܕܘܠ ܦܬܝܚܐ ܘܪܒܐ ܒܣܝܡܐ. ܐܝܢܐ ܓܘ ܕܗܝ ܐܟܢܘܝܬܐ ܘܚܝܠܐ ܕܡܠܬ ܕܝܢ ܗܡܙܘܡܐ ܝܠܗ. ܩܕ ܗܡܙܘܡܐ ܟܠ ܟܪ̈ܣܛܝܢܐ ܡܫܝܚܝ̈ܐ ܩܕ ܡܢܝܢܐ ܪܒܐ ܗܘܐ، ܩܕ ܚܝܠܐ ܪܒܐ ܗܘܐ. ܐܢ ܒܥܝܚ ܦܠܚ ܠܗܘܢ ܐܝܟ ܦܩܕ ܠܘܟܘܢ، ܠܐ ܝܘܢ ܐܢܐ، ܠܐ ܝܘܢ ܣܙܓܘܪ ܒܦܠܚ ܫܡܢ̈ܐ. ܐܝܢܐ ܐܗܐ ܝܠܗ ܐܗܘܠܬܢ. ܗܪ ܐܚܢܢ ܚܕ ܫܡܐ ܡܦܠܚܚ، ܚܕܟܡܐ ܐܚܪܢܐ ܚܕ ܫܡܐ ܐܚܪܢܐ ܡܦܠܚܝ، ܐܚܪܢܐ ܚܕ ܫܡܐ ܐܚܪܢܐ ܡܦܠܚܝ. ܐܝܬܐ ܐܢܐ ܬܚܡܢܬܝ ܐܗܐ ܝܠܗ ܡܝܩܪܐ ܓܘܪܓ، ܒܬ ܐܢܐ ܣܙܓܘܪܐ ܡܢܗܘܢ ܬܚܡܢܬܐ. ܐܝܢܐ ܒܚܫܒܢ ܩܕ ܐܝܬ ܩܕ ܦܨܘܠܝܬܐ ܕܐܟܝ ܦܝܫܐ ܫܩܝܠܐ، ܟܬܢܝ ܐܘ ܕܐܙܠ ܒܪܒܐ ܡܢ ܚܕܟܡܐ ܕܟܘܐ. ܐܕܝܐ ܐܗܐ ܫܡܐ ܡܫܝܚܝܐ ܡܦܠܘܚܐ ܝܢܐ ܩܕ ܡܢܝܢܐ ܪܒܐ ܡܚܙܐ، ܘܐܬܪ̈ܘܬܐ ܡܫܝܚܝ̈ܐ ܒܘܫ ܙܘܕܐ ܒܠܐ ܡܣܡܝ. ܒܚܝܠܐ ܕܡܪܝܐ ܐܠܗܐ ܒܬܪ ܐܗܐ ܦܝܫܠܗ ܝܕܝܥܬܐ ܘܫܘܪܪܬܐ ܓܘ ܟܠ ܐܬܪ̈ܘܬܐ ܕܕܘܢܝܐ ܩܕ ܐܗܐ ܝܠܗ ܚܕ قتل ܥܡܐ ܝܐ genocide، ܗܝ ܥܕܢܐ ܐܙܠܚ ܫܘܬܐܣ̈ܐ ܕܝܢ، ܐܢܫ̈ܐ ܕܝܢ، ܡܫܬܐܠܢ̈ܐ ܕܝܢ، ܐܣܦܪ ܐܙܠܝ ܒܬܪ ܩܕ ܐܗܐ genocide ܡܫܝܚܝܐ ܗܘܝܬ ܠܗ، ܒܘܫ ܝܗܘܐ ܐܬܘܪ̈ܝܐ. ܐܝܢ ܒܚܫܒܢ ܦܨܘܠܬܐ، ܦܨܘܠܬܐ ܐܙܠܚ ܠܚܡܝ. ܡܢܕܪܫ ܐܕܝܐ ܟܐ ܝܙܝܕܝ̈ܐ، ܟܐ ܩܘܪܕܝ̈ܐ، ܒܘܫ ܙܘܕܐ ܗܝܪܬܐ ܘܠܐ ܒܥܝܐ، ܩܐ ܕܐܢܝ ܒܘܫ ܙܘܕܐ ܒܗܝܪܝ ܗܠ ܩܐ ܕܝܢ. ܩܘܪܕܝܐ ܩܕ ܩܐ ܕܝܢ ܒܩܛܠܐ ܝܠܗ. ܩܘܪܕܝܐ ܩܕ ܥܦܪܐ ܕܝܢ ܒܫܩܠܐ ܝܠܗ، ܒܥܝ ܩܐ ܕܝܗ ܗܝܪܝ. ܡܝ ܐܡܪܝܟܐ، ܡܝ ܪܘܣܝܐ، ܡܝ ܦܪܢܣܐ، ܐܢܝ ܒܥܝܐ ܝܢܐ ܩܬܗ ܗܝܪܝ. ܩܕ ܒܘܫ ܙܘܕܐ ܡܢܢ ܫܩܠ، ܒܘܫ ܙܘܕܐ ܡܢ ܐܚܪܢܐ. ܠܐ ܝܘܢ ܒܝܕܥܝܐ ܐܢܐ، ܐܝܡܢ ܒܕܪܫܚ ܝܘܢ، ܓܘ ܕܗܘ ܚܘܝܕ ܟܐ ܗܡܙܡܚ ܠܗ ܪܒܐ، ܪܒܐ ܟܐ ܗܡܙܡܚ ܒܘܬ ܚܘܝܕ ܚܝܕܚ ܡܚܕܕܐ. ܐܝܢܐ ܒܚܙܝܐ ܓܘ ܕܐܗܐ ܡܕܝܢܬܐ، ܓܘ ܕܐܗܐ ܐܬܪܐ، ܓܘ ܟܠܝܦܘܪܢܝܐ، ܓܘ ܟܢܐ ܐܚܪܢܐ، ܚܙܚ ܡܝ ܡܢ ܡܝ ܦܘܠܚܢܐ ܝܠܗ. ܒܚܕ ܚܘܒܐ، ܒܚܕ ܫܪܝܪܘܬܐ، ܡܝ ܦܘܠܚܢܐ. ܩܐ ܥܒܕܐ ܫܡܢ̈ܐ ܡܬܘܝܐ ܝܘܚ، ܩܐ ܥܒܕܐ ܚܒܪ̈ܢܐ ܬܢܘܝܐ ܝܘܚ، ܠܐ ܒܘܬ ܥܒܕܐ ܒܫܡܛܐ ܝܘܚ، ܩܐ ܒܘܬ ܡܘܕܝ، ܩܐ ܬܡܐ. ܡܢ ܬܡܐ ܙܐ ܦܝܫܐ ܪܝܩܬܝ، ܐܢܝ ܙܐ ܬܝܡܐ ܬܡܐ، ܩܐ ܬܡܐ ܠܐ ܦܠܘܛܢ. ܠܐ ܦܠܘܛܢ، ܐܢܝ ܩܡ ܦܝܫܝ ܩܛܝܠܐ. ܐܝܢܐ ܐܗܐ ܡܣܐܠܐ ܗܝܪܬܐ ܓܪܓ ܡܢܕܪܫ ܒܘܫ ܙܘܕܐ ܦܝܫܐ ܗܘܝܪܬܐ، ܡܢܕܪܫ ܫܘܬܐܣ̈ܐ ܕܝܢ ܓܪܓ ܐܗܐ ܫܘܠܐ ܥܒܕܝ ܠܗ، ܓܡܥܝ ܠܗ، ܐܚܢܢ ܚܐܨܪ ܝܘܚ ܒܚܕ ܩܬܘܟܘܢ ܥܕܢܐ ܝܗܒܚ ܠܗ ܩܕ ܗܡܙܡܝܬܘܢ ܒܘܬ ܕܝܗ، ܩܕ ܡܢܕܪܫ ܫܪܚ ܐܕܝܐ ܗܘܐ ܠܗ ܒܢܝܣܢ ܒܐܬܝܐ. ܗܘܐ ܒܘܫ ܨܦܝܝ ܝܠܗ، ܒܘܫ ܩܪܬܐ ܝܠܗ، ܒܘܫ ܟܡ ܣܚ، ܒܘܫ ܗܣܢܝ ܗܘܝܚ ܩܐ ܕܐܢܝ ܫܘܠܢ̈ܐ. ܐܕܝܐ ܐܢܐ ܚܕ ܩܛܥܐ ܐܚܪܢܐ ܩܬܘܟܘܢ ܡܬܢ ܚܕ ܬܝܦ ܬܪܝ ܕܩܝܩ̈ܐ ܙܘܕܐ ܠܐ ܝܠܗ، ܐܝܢܐ ܚܙܝܡܘܢ ܓܢܝܗܝ ܡܘ ܝܢܐ ܒܐܡܪܐ، ܐܝܟܐ ܓܪܓ ܡܛܝܢܝ، ܩܕ ܡܨܝ ܚܝܠܘܬ̈ܐ ܕܢܘܟܪ̈ܝܐ ܩܐ ܕܝܢ ܗܝܪܝ، ܠܐ ܩܐ ܕܝܢ، ܩܐ ܟܠ ܚܕ ܐܢܫܐ ܐܚܪܢܐ. ܘܪܬܢ ܒܓܘ please, okay. In one day, when the international community decided to stop war in Lebanon, it was stopped. And we could go everywhere, even in Muslim areas or Christian areas, we could go everywhere. And now it's the same in Syria. Today I had many meetings with different MPs, and I told them the same story. And they knew that I understood them. And I asked them, "Do you really believe that international community today is willing to stop war in Lebanon?" And they said no. Or in Syria, they said no. That's the main problem. Who's taking advantage of the war in Syria will be behind ISIS. Why, after the attacks in Paris, when France got involved in war in Syria, they destroyed 1,000 tanks? Tankers. Why didn't they destroy them before 2 years? And we know how ISIS fund itself. It's by selling oil. The main problem was and is still a decision of international community. If they fear God, if they fear that terrorism will get to their places and to their cities, and already in Europe, maybe around us, there are many dormant cells who will attack Brussels or other cities in Europe. That's why we need a decision from international community to stop war. And believe me, one day war will stop when that decision will be taken. Thank you. ܐܬܘܪ̈ܝܐ ܡܘܚܒ̈ܐ، ܗܕܐ ܒܚܙܝܐ ܝܬܘܢ، ܗܕܐ ܟܬܝܒܬܐ ܝܠܗ The God We Trust. ܐܠܗܐ ܕܕܘܢܝܐ ܕܐܕܝܘܡ ܫܡܗ ܝܠܗ dollar، ܙܘܙ̈ܐ. ܐܬܪ̈ܘܬܐ ܢܘܟܪ̈ܝܐ ܩܕ ܒܥܝܐ ܝܢܐ، ܐܬܘܪ̈ܝܐ، ܡܪܘ ܒܥܝܐ ܝܢܐ ܐܚܢܢ ܬܡܐ ܠܐ ܗܘܚ، ܟܠ ܥܠܬܐ ܐܗܐ ܫܡܐ ܕܐܠܗܐ ܩܕ ܠܕܐܗܐ ܒܪܟܐ ܦܝܫܐ ܟܬܝܒܐ، ܫܡܗ ܙܐ ܝܠܗ dollar. ܪܢܓܗ ܙܐ ܩܝܢܐ ܝܠܗ. ܕܒܩܐ ܝܠܗ ܡܢ ܟܝܢܐ ܕܕܘܢܝܐ، ܩܕ ܟܠܗ ܕܘܢܝܐ ܗܘܝܐ ܝܢܐ. ܐܢܐ ܩܐ ܕܝܝ ܪܒܐ ܡܒܝܘܢܐ ܝܠܗ ܩܕ ܐܚܢܢ ܟܡ ܣܩܘܐ ܪܒܐ ܡܢܕܝܢ̈ܐ ܡܢ ܩܡܬܐ، ܠܐ ܝܘܚ ܬܘܠܡܕܐ. ܓܘܪܘܣܐ ܝܘܚ ܝܢ ܓܘܪܘܣܐ ܩܐ ܝܢܐ ܠܐ ܝܘܚ ܡܘܠܦܐ ܐܘܡܬܢܝܘܬܐ. ܫܘܬܦܘܝܬܐ ܕܝܢ ܦܨܘܠܬܐ ܕܡܠܦܬܐ ܕܐܘܡܬܢܝܘܬܐ ܩܐ ܝܠ̈ܐ ܕܝܢ ܠܝܬ ܠܗ. ܥܘܡܪ̈ܢܐ ܫܘܠܐ ܥܒܕܘ ܝܢܐ، ܟܪܣܛܝܢܐ ܓܪܘܣܘܚ ܝܢܐ، ܟܪܣܛܝܢܐ ܥܒܕܘܚ ܝܢܐ، ܒܐܬܝܐ ܨܦܝܝ ܟܪܣܛܝܢܐ ܥܒܕ. ܐܝܢܐ ܠܝܬ ܠܢ ܬܘܠܡܕܐ ܐܘܡܬܢܝܐ. ISIS ܠܐ ܒܘ ܝܠ̈ܐ ܣܘܪ̈ܝܐ ܠܐ ܒܘܠܐ ܠܗ 8 ܫܢ̈ܐ، 9 ܫܢ̈ܐ ܓܪܘܣܐ ܝܠܗ ܘܐܝܢܐ ܩܛܘܠܐ. ܩܡܘ؟ ܩܬ ܬܢܘܝܐ ܝܠܗ ܐܢܬ ܒܘܫ ܚܛܪ ܕܐܘܡܬܘܟ ܠܐ، ܒܘܫ ܚܛܪ ܕܝܢܐ ܕܓܢܘܟ. ܬܐ ܫܘܠܐ ܥܒܕ ܠܗ. ܐܚܢܢ ܓܘ ܟܠ ܫܘܬܐܣܐ ܕܝܢ، ܗܠ ܕܝܬ ܫܡܝܥܬܢ، ܩܕ ܐܝܬܢ ܚܕ ܫܘܬܐܣܐ، ܓܪܘܣܐ ܝܠܗ ܝܠ̈ܐ ܓܗܠܝܢ ܩܕ ܗܘܝ ܐܘܡܬܢܝ̈ܐ، ܟܓܒܢܝ ܓܢܗ ܐܘܪܝ ܓܘ ܚܝܘܬܐ. ܒܝܢ ܪܒܐ ܨܦܝܝ ܫܘܬܐܣ̈ܐ ܐܘܡܬܢܝ̈ܐ ܦܠܝܚܐ ܝܢܐ. ܥܠ ܕܐܗܐ ܫܘܠܐ ܝܢܐ ܦܠܝܚܐ. ܐܚܢܢ ܠܝܬ ܠܢ ܗܘ ܚܝܠܐ، ܐܚܢܢ ܠܝܬ ܠܢ ܗܘ ܚܝܠܐ ܩܕ ܐܢܝ ܫܘܠܢ̈ܐ ܥܒܕܚ. ܐܚܢܢ ܚܝܠܐ ܪܒܐ ܒܝܢ ܦܘܠܚܢ̈ܐ ܫܦܝܪ̈ܐ ܐܘܡܬܢܝ̈ܐ ܓܘ ܕܘܪ. ܫܘܬܐܣ̈ܐ ܒܝܢܐ ܐܘܦ ܓܘ ܥܘܡܪ̈ܢܐ ܓܘ ܐܝܪܢ ܒܝܢ ܕܣܬܐ ܕܥܠܝܡ̈ܐ، ܥܠܝܡܝܬ̈ܐ ܪܒܐ ܫܦܝܪ̈ܐ ܦܠܝܚܐ ܝܢܐ، ܬܫܥܝܬܐ ܡܘܠܦܐ ܝܢܐ، ܠܫܢܐ ܡܘܠܦܐ ܝܢܐ، ܟܠܢ ܡܘܠܦܐ ܝܢܐ، ܠܐ ܝܠܗ ܕܗܕܟܐ. ܐܝܢܐ ܐܚܢܢ ܟܠܢܐܝܬ ܚܡܠܗ ܓܘ ܕܐܗܐ ܕܘܢܝܐ ܙܒܘܢ ܝܘܚ. ܐܚܢܢ ܥܠ ܓܢܢ ܓܘܪܐ ܓܪܓ ܦܨܘܠܬܢ ܫܩܠܚ ܠܗ. ܐܢ ܠܐ ܒܬ ܫܝܦܝ ܠܢ ܦܬܐ ܕܐܪܥܐ. ܐܚܢܢ ܓܪܓ ܪܒܐ ܒܥܩܠܕܪܘܬܐ، ܒܦܘܠܝܛܝܩܝܘܬܐ، ܒܗܘܢܐ ܓܘܓܚ، ܩܕ ܗܘ ܡܢܕܝܢ̈ܐ ܕܦܝܫܐ ܠܐ ܚܕ ܓܗܐ ܡܚܪܒܝ ܠܗ ܫܝܦܝ ܠܗ. ܐܝܟ ܦܩܕ ܠܘܟܘܢ، ܐܗܐ dollar ܒܝܕܝܢ ܒܬ ܫܚܠܦܝ ܠܗ. ܒܣ ܐܚܢܢ ܓܪܓ ܝܕܥܚ ܕܐܟܝ، ܚܘܒ، ܒܣ ܓܪܓ ܝܕܥܚ ܕܐܟܝ ܐܚܢܢ ܓܪܓ ܟܪܐ ܒܘܫ ܙܘܕܐ، ܐܢܬ ܓܘܒܝܬ ܡܫܘܚܠܦܐ ܠܘܟ ܡܣܠܐ. ܡܣܠܐ ܝܠܗ ܩܕ ܐܚܢܢ ܫܘܬܐܣ̈ܐ ܕܝܢ ܫܘܠܢ̈ܐ ܨܦܝܝ ܥܒܝܕܐ ܝܢܐ، ܚܕ ܒܢܝܣܐ ܡܘܬܒܐ ܝܢܐ، ܕܣܬܐ ܕܥܠܝܡ̈ܐ ܓܘܩܐ ܝܢܐ، ܠܫܢܐ ܡܘܠܦܐ ܝܢܐ، ܐܝܢܐ ܬܘܠܡܕܐ ܐܘܡܬܢܝܐ ܩܐ ܚܕ ܓܘܢܩܐ ܓܪܘܣܢܝ ܒܚܕ ܐܘܡܬܐ ܚܝܠܢܬܐ ܐܘܡܬܢܝܐ ܠܐ ܝܢܐ ܥܒܝܕܐ. ܐܢ ܗܘ ܬܘܠܡܕܐ ܠܐ ܝܗܘܐ، ܐܚܢܢ ܠܐ ܚܠܚ ܗܘܐ. ܐܢܐ ܡܚ ܒܒܐ ܡܘܚܒܠ ܝܘܢ ܩܐ ܒܪܘܢܝ ܙܐ ܫܘܠܐ ܠܐ ܝܘܢ ܥܒܝܕܐ. ܩܡܘ؟ ܡܣܒܒ ܠܐ ܝܠܗ ܒܣ ܒܪܝܐ. ܡܢܫܝܚ ܒܕܝܗ. ܐܕܝܐ ܩܕ ܢܦܝܠܐ ܓܘ ܟܪܚܡܐ، ܒܚܙܝܐ ܝܘܚ ܡܣܠܐ، ܒܘܫ ܙܘܕܐ ܗܓܘܓܐ ܝܘܚ. ܐܝܢܐ ܐܕܝܐ ܙܐ ܕܪܢܓ ܠܐ ܝܠܗ ܗܘܝܬܐ. ܐܚܢܢ ܫܘܬܐܣ̈ܐ ܐܘܡܬܢܝ̈ܐ ܕܝܢ، ܫܘܦܐ ܕܦܪܬܝ ܕܘܩܝܢܝ، ܡܫܘܦܐ ܕܐܢܐ ܫܘܠܢ̈ܐ ܫܘܦ ܩܐ ܓܢܗ. ܐܝܢܐ ܡܢܦܚ ܝܠ̈ܐ ܕܓܢ ܓܪܘܣܚ ܚܕ ܪܘܚܐ ܐܘܡܬܢܝܬܐ ܓܘܗ. ܬܚܡܢ ܒܘܬ ܐܬܪܘܟ، ܐܬܪܘܟ ܠܐ ܝܢܐ ܫܩܝܠܗ، ܐܘܡܬܘܟ ܠܐ ܕܪܒܪܦܘܣܐ، ܫܡܘܟ ܠܐ ܝܢܐ ܒܕܝܫܗ، ܕܫܕܘܫܗ. ܐܝܟܐ ܒܟܠܝܐ ܝܘܬ؟ ܐܝܟܐ ܒܟܠܝܐ ܝܘܬ؟ ܗܠܒܬ، ܡܝܩܪܐ ܓܘܪܓ، ܠܐ ܡܢܫܬ ܐܚܘܠܬܐ ܕܐܘܡܬܐ ܕܝܢ ܡܢ ܐܘܡܘܬ̈ܐ ܦܪ̈ܝܫܐ ܕܕܘܢܝܐ ܪܒܐ ܦܪܝܫܬܐ ܝܠܗ. ܐܚܢܢ ܓܘ ܡܬܚܐ ܕܬܫܥܝܬܐ ܕܥܒܪ ܫܒܩܚ ܠܗ، ܓܘ ܡܬܚܐ ܕ100 ܫܢ̈ܐ، ܗܪ ܬܝܚ ܓܢܢ ܚܕ ܦܪܟܐ ܒܢܝܐ ܝܘܚ، ܚܕ ܦܪܟܐ ܩܐ ܓܢܢ ܝܕܝܥܐ ܝܘܚ، ܩܐ ܓܢܢ ܡܕܪ̈ܫܝܬܐ ܙܘܙ̈ܐ ܝܘܚ، ܩܐ ܚܕ ܡܢܕܝ ܗܘܝ ܗܘܚ ܥܪܩܢ̈ܐ، ܗܘܝ ܗܘܚ ܥܪܝܩ̈ܐ، ܗܘܝ ܗܘܚ ܟܘܝܟܚ ܓܘ ܚܕ ܕܘܟܬܐ ܐܚܪܬܐ، ܚܝܘܬܐ ܚܕܬܐ ܫܘܪܝܐ ܝܘܚ. ܩܕ ܐܗܐ ܚܝܘܬܐ ܩܕ ܚܕܬܐ ܫܘܪܝܐ ܝܘܚ، ܒܝܗ ܝܘܚ ܟܦܝܢ̈ܐ ܠܐ ܦܝܫܚ، ܒܝܗ ܝܘܚ ܚܝ̈ܐ ܦܝܫܚ، ܠܐ ܝܘܚ ܡܛܝܐ ܥܠ ܕܐܢܝ ܡܢܕܝܢ̈ܐ ܩܕ ܐܚܬܘܟܘܢ ܦܩܘܕܐ ܝܬܘܢ. ܐܝܢܐ ܐܕܝܐ ܩܕ ܐܚܢܢ ܓܘ ܓܠܘܬܐ ܝܘܚ، ܐܕܝܐ ܩܕ ܐܚܢܢ ܐܗܐ ܦܪܣܬ ܐܝܬܠܢ، ܐܢܐ ܚܒܪܘܟܘܢ ܪܒܐ ܩܒܘܠܐ. ܓܪܓ ܐܚܢܢ ܒܘܫ ܨܠܝ ܠܗ ܬܚܡܢܚ ܬܓܒܪ̈ܢܐ ܕܫܘܬܦܝܬ̈ܐ، ܥܡ ܬܓܒܪ̈ܢܐ ܕܓܒ̈ܐ، ܐܢܝ ܟܠܗ ܓܪܓ ܥܠ ܕܐܗܐ ܢܝܫܐ، ܐܗܐ ܬܚܡܢܬܐ ܐܘܡܬܢܝܬܐ ܒܪܝܬܐ ܓܘ ܝܠ̈ܐ ܙܥܘܪ̈ܐ ܓܗ ܦܝܫܐ ܥܠ ܪܒܐ ܪܒܐ ܗܘܓܝܬܐ ܘܥܠ ܦܠܚܬܐ. ܐܢܐ ܗܡܘܢܐ ܝܘܢ ܩܕ ܐܢ ܐܗܐ ܫܘܠܐ ܦܐܫ ܗܘܝܐ، ܟܡ ܨܚ ܓܝܠܐ ܕܐܬܝܢܐ ܕܝܢ ܪܒܐ ܗܝܪܢܐ ܗܘܝ. ܚܫܒܢ ܡܢ ܩܕܡ 100 ܫܢ̈ܐ ܩܕ ܝܢ ܦܪܡܠܘܢ، ܐܢ ܐܚܢܢ ܬܘܚܡܢܐ ܒܘܬ ܒܪܝܬܐ ܕܚܕ ܥܣܟܪ ܚܝܠܢܬܐ، ܩܕ ܗܘܝ ܠܗܘܢ ܟܟ̈ܐ، ܗܘܝ ܬܡܐ ܡܢ ܓܢܝ ܢܛܪܝܢܝ، ܐܕܝܘܡ ܝܘܡܐ ܡܐܟ ܕܒܓܢܘܫܐ ܓܢܝ، ܡܐܟ ܚܘܝܕܐ ܬܒܝܠ، ܡܐܟ ܙܘܥܐ، ܡܐܟ ܓܒ̈ܐ ܐܚܪ̈ܢܐ ܢܗܪ̈ܢܝܐ، ܠܐ ܗܘܝ ܗܘܐ ܠܗܘܢ ܒ100 ܐܢܫ̈ܐ. ܒܨܦܬܝ ܗܡ ܚܫܒܢܬܘܢ، ܬܗܘܝ ܠܗܘܢ ܒܐܠܦ̈ܐ ܐܢܫ̈ܐ. ܩܡܘ؟ ܓܢܢ ܓܘܓܒܢܘܟ ܗܘܐ، ܓܢܢ ܡܘܠܦܘܟ ܗܘܐ. ܐܝܢܐ ܠܝܬ ܗܘܐ ܠܢ ܚܕ ܐܢܫܐ ܪܫܢܘܬܐ ܩܕ ܐܗܐ ܡܨܠܝ، ܐܗܐ ܡܢܕܝ ܕܪܝ ܠܗ، ܒܪܝ ܠܗ، ܥܣܟܪ ܓܢܢ ܗܝܟ ܐܢܫܐ ܠܐ ܚܡܝ ܗܘܐ ܠܢ ܩܕ ܠܐ ܗܘܝ ܠܢ ܥܣܟܪ. ܐܗܐ ܫܘܠܐ ܠܐ ܥܒܕ ܠܢ. ܗܘ ܡܢܕܝ ܩܡܬܐ ܥܒܕ ܠܢ ܦܠܛ ܠܢ. So ܐܢܐ ܚܕ ܩܛܥܐ ܐܚܪܢܐ ܩܬܘܟܘܢ ܡܬܢ ܗܡܙܡܝܬܘܢ. ܐܢܐ ܡܢ ܩܕܡ ܐܗܐ ܩܛܥܐ ܡܬܢ ܠܐ ܚܕ ܡܢܕܝ ܒܥܝܢ ܡܙܝܕܢ ܚܒܪ̈ܢܐ ܕܝܘܟ. ܗܘܝܢ ܠܗ ܪܒܐ ܐܢܫ̈ܐ، ܘܗܘܝܢ ܠܗ ܪܒܐ ܬܚܡܢܢ̈ܐ، ܗܘܝܢ ܠܗ ܪܒܐ ܦܪ̈ܨܘܦܐ ܐܘܡܬܢܝ̈ܐ، ܩܕ ܐܢܝ ܦܨܝܬ̈ܐ ܫܩܝܠܐ ܝܢܐ. ܗܪ ܪܒ ܚܝܠܐ ܐܓܐ ܦܛܪܘܣ ܚܕ ܡܢ ܕܐܢܝ ܝܗܘܐ. ܦܪܝܕܘܢ ܐܬܘܪܝܐ ܚܕ ܡܢ ܕܐܢܝ ܝܗܘܐ. ܘܪܒܐ ܐܚܪ̈ܢܐ ܫܪܟܐ ܐܝܬܢ ܩܕ ܓܘ ܬܫܥܝܬܐ ܫܡܝܥܐ ܠܗ. ܐܝܢܐ ܩܐ ܕܝܢ ܠܐ ܝܢܐ ܫܒܝܩܐ ܕܓܡܥܚ ܗܕܪܘܢ ܕܥܘܕܠܐ. ܐܚܢܢ ܣܢܝܢ̈ܐ ܕܝܢ، ܙܒܢܢ̈ܐ ܕܝܢ ܪܒܐ ܚܝܠܢ̈ܐ. ܘܐܚܢܢ ܚܕ ܡܠܬ ܝܘܚ ܩܕ ܓܘ ܕܐܢܝ ܐܬܪ̈ܘܬܐ ܬܠܬܐ ܐܪܒܥܐ ܐܬܪ̈ܘܬܐ ܒܘܪܒܙܐ ܘܗܡܫܐ ܩܛܝܠܐ. ܠܐ ܝܢܐ ܫܒܝܩܐ ܢܦܣ ܓܪܫܚ. ܐܚܢܢ ܡܢ ܒܬܪ ܠܝܒܝܐ، ܡܚܠܝܬܐ، ܡܢ ܒܬܪ ܠܝܒܝܐ، ܐܣܟܐ ܕܐܓܐ ܦܛܪܘܣ ܩܕ ܗܡܙܡ ܡܢ ܥܕܢܐ ܕܐܢܓܠܣܢܝ̈ܐ، ܐܝ ܟܢ ܦܠܐ ܡܘ ܥܒܝܕܐ ܝܘܚ؟ ܡܐ ܡܘܢܦܠܚ ܠܗ؟ ܬܦܠܐ ܡܐ ܡܘܢܦܠ ܠܗ؟ ܟܡ ܣܩܝܡܚ ܡܢ ܡܢܕܪܫ. ܐܘ ܕܡܘܢܦܠ ܠܗ ܐܘܚܟܐ ܚܝܠܢܐ ܘܩܕ ܠܐ ܫܒܝܩܐ ܢܦܣ ܓܪܫܚ. ܒܣ ܐܚܢܢ ܓܪܓ ܠܐ ܗܡܙܡܚ. ܠܐ، ܐܚܢܢ ܠܐ ܓܪܓ ܡܣܠܝܚ ܠܕܒܪ. ܕܒܪ ܪܒܐ ܐܘܐ ܗܬܢ ܟܠ ܫܢܐ. ܗܠ ܡܢ ܠܐ ܩܡ ܣܐܠ ܡܠܬ ܕܓܢܢ. ܒܨܘܪܘܬܐ ܬܢܘ ܝܘܚ. ܒܨܘܪܘܬܐ ܕܝܢ ܩܕ ܓܘ ܕܗܘ ܐܬܪܐ ܓܪܘܣ ܗܘܐ، ܓܘ ܕܐܢܝ ܐܬܪ̈ܘܬܐ ܡܫܠܡܢ̈ܐ ܓܪܘܣ ܗܘܐ، ܐܣܠܡܐ ܓܪܘܣ ܗܘܐ، ܩܕ ܦܪܡܐ ܗܘܐ. ܠܐ ܓܘܪܒܐ ܩܕ ܩܐ ܓܢܢ ܚܡܝܚ ܚܕ ܚܝܠܐ ܒܪ. ܗܘ ܡܢ ܠܝܒܝܐ ܐܝܬ ܗܘܐ، ܒܐܠܦ̈ܐ ܐܢܫ̈ܐ ܠܐ ܡܨܝ ܠܗ ܐܙܠܝ ܠܥܠ ܬܘܪܟܝܐ ܕܩܝ ܗܘܐ ܠܗ. ܒܐܡܐ ܓܢܬ̈ܐ ܗܘܐ، ܠܐ ܝܗܘܐ ܪܒܐ ܓܘܪܐ، ܠܝܒܝܐ ܚܫܒܢ ܬܡܐ ܫܩܝܠܐ ܠܗ. ܐܩܪ ܐܢ ܐܢܫ̈ܐ ܝܘܚ، ܙܪܕ ܐܢ ܐܢܫ̈ܐ ܝܘܚ. ܡܘܚܦܠ ܝܘܚ. ܣܒܒ ܐܝ ܐܢܓܠܣܢܝ̈ܐ ܦܘܪܦܣܐ ܠܗܘܢ. ܡܘܚܦܠ ܝܘܚ. ܩܐ ܒܗܢܐ ܩܐ ܓܢܢ ܒܬ ܒܩܐ، ܐܘ ܐܚܪܢܐ ܐܢܓܠܣܢܝ̈ܐ، ܐܘ ܐܚܪܢܐ ܦܪܢܣܝ̈ܐ، ܐܘ ܐܚܪܢܐ ܪܘܣܢܝ̈ܐ. ܐܚܢܢ ܕܫܡܢ ܪܒܐ ܪܒܐ، ܐܠܦ̈ܐ ܩܡ ܓܢܢ ܒܘܫ ܙܘܕܐ ܝܢܐ. ܐܢܐ ܠܐ ܒܚܫܒܐ ܐܚܢܢ ܓܢܢ ܒܘܫ ܙܘܕܐ ܝܢܐ. ܕܥܪܚ ܠܬܫܥܝܬܐ ܘܚܙܚ ܐܒܗ̈ܬܐ ܪܒܐ ܕܡܐ ܬܘܦܚܢܐ، ܪܒܐ ܟܠ ܫܢܐ، ܐܝܢܐ ܕܫܡܢ ܪܒܐ ܚܝܠܢܐ ܝܢܐ. ܝܐ ܡܣܒܝ̈ܐ، ܝܐ ܐܢܝ ܐܬܪ̈ܘܬܐ ܓܘܪ̈ܐ ܕܘܢܝܐ ܩܕ ܐܕܝܘܡ ܝܘܡܐ ܕܛܥܘܠܢܐ ܒܕܘܢܝܐ. ܐܚܢܢ ܓܗܐ ܝܬܒܚ ܐܢܐ ܫܘܦܢ ܐܝܕܬܢ ܡܬܚ ܠܐܝܕܬܢ. ܠܐ، ܐܢܐ ܠܐ ܝܘܢ ܡܪܘ. ܐܝܢܐ ܐܝ ܠܐ ܡܪܘ. ܡܪܐ ܠܐ ܫܘܦܝ. ܠܐ، ܐܚܢܢ ܡܪܐ ܩܕ ܗܘ ܡܢܕܝ ܕܥܒܝܕܘܟ، ܡܨܝܚ ܥܒܝܕܘܟ، ܐܒܗ̈ܬܢ ܥܒܝܕܘܢ ܐܕܝܕܐ ܥܒܕܢ، ܐܘܡܬܢ ܐܕܝܕܐ ܪܫܬܐ ܝܠܗ. ܐܝܢܐ ܐܚܘܠܬܢ ܪܒܐ ܚܪܒܐ ܓܪܓ ܒܫܢ̈ܐ ܐܚܢܢ ܕܘܟܐ ܝܘܚ ܡܫܝܚܝ̈ܐ. ܐܕܝܘܡ ܩܡܘ ܠܐ ܫܩܠܚ ܝܘܬܪܢܐ ܡܢ ܫܡܐ ܡܫܝܚܝܐ؟ ܩܡܘ ܠܐ ܥܒܪܚ ܓܘ ܕܘܢܝܐ ܬܢܚ ܐܚܢܢ ܡܫܝܚܝ̈ܐ ܒܩܛܠܢ ܝܢܐ؟ ܡܢ ܣܒܒ ܚܕ ܕܘܟܐ ܚܠܛܐ ܒܚܝܐ ܝܘܬ. ܬܡܐ ܩܡ ܡܢ ܣܘܪܝܝܐ ܚܕ ܡܢ ܟܪܣܛܝܢ، ܩܡ ܬܒܣܢܝܐ ܟܪܣܛܝܢ ܠܐ ܩܬܝ ܐܬܘܪܝܐ ܝܘܬ. ܒܩܛܠܢ ܚܘܬܡܐ ܓܘ ܐܝܪܢ ܩܬܢ ܦܪܓܬ ܡܢ ܩܛܠܢ ܡܪܝ ܫܡܥܘܢ ܒܪ ܨܒܥܝܐ، ܠܐ ܝܗܘܐ ܩܐ ܒܘܬ ܚܛܪ ܐܘܡܬܢܝܘܬܐ. ܡܪܝ ܫܡܥܘܢ ܒܪ ܨܒܥܝܐ ܠܐ ܩܘܒܠ ܠܗ ܩܬ ܐܚܢܢ ܕܝܢܢ ܫܘܪܦܐ. ܒܘܫ ܚܛܪ ܕܝܢܐ ܕܟܪܣܛܝܢܘܬܐ ܦܠܓܐ ܕܡܠܝܘܢ، ܦܠܓܐ ܕܡܠܝܘܢ ܐܬܘܪ̈ܝܐ ܩܛܝܠܐ ܠܗܘܢ. ܚܕܟܐ ܝܠܗ؟ ܠܐ، ܪܒܐ ܝܠܗ. ܗܪ ܗܕܟܐ ܐܬܝܐ. ܪܒܐ ܝܠܗ. ܗܠܒܬ ܪܒܐ ܡܪܟܪ ܝܠܗ ܚܘܟܡܐ ܕܐܢܓܠܣܬܢ، ܗܕܟ ܒܝܕܥܝܐ ܝܬܘܢ ܐܗܐ ܒܣܝܡܐ، ܠܐ ܗܘܐ ܒܣܝܡܐ، ܟܪܟܠ، ܣܝܟܣ-ܦܝܟܘ ܫܘܕܪܐ ܠܗ ܓܪܒܝܐ، ܩܬܝ ܐܡܝܪܗ ܐܗܐ ܐܬܪܐ ܦܠܝ ܠܗ، ܐܗܐ ܐܬܪܐ ܦܘܪܥ ܠܗ، ܥܒܝܕ ܠܗ ܥܝܪܩ، ܐܘܐ ܣܘܪܝܐ ܥܒܝܕ ܠܗ، ܐܘܐ ܓܘܪܕܢ ܥܒܝܕ ܠܗ، ܐܝܬ ܡܘܝܐ ܠܗ ܥܪܒܝܐ ܡܘܬܐ ܠܗ ܬܡܐ ܒܘܬ ܚܛܪ ܕܢܘܝܬܐ. ܐܝܬ ܒܢ ܐܬܘܪ̈ܝܐ ܩܕ ܠܝܒܝ ܩܕ ܗܕܟܐ ܗܝܪܢܐ ܗܘܝܐ، ܒܘܫ ܪܒܐ ܦܠܫܐ ܙܩܪܡܝ ܗܘܐ ܠܗ. ܒܪ ܚܨܐ ܡܚܝ ܠܗܘܢ، ܒܪ ܐܩܠܐ ܡܚܝ ܠܗܘܢ، ܠܐ ܩܘܒܠܐ ܠܗܘܢ، ܐܢ ܩܒܠܬܐ ܕܩܘܒܠ ܠܗܘܢ. ܗܪ ܡܢ ܕܗܝ ܥܕܢܐ ܬܐ ܠܗ ܐܘܡܬܐ ܕܝܢ ܒܝܠܬܐ ܝܠܗ ܓܘ ܕܐܢܝ ܥܪܒܝܐ، ܘܗܝܟ ܗܝܒܝ ܙܐ ܠܐ ܝܠܗ ܦܝܫܬܐ ܝܗܒܠܬܐ ܩܬܝܗܝ ܩܕ ܡܨܝ ܓܢܝܗܝ ܬܓܒܪܝ ܠܗ. ܠܐ ܝܢܐ ܙܐ ܗܝܘܪܐ، ܘܐܕܝܐ ܐܕܝܘܡ ܝܘܡܐ ܙܐ ܗܪ ܥܠ ܕܗܝ ܡܣܠܢܐ. ܠܐ ܝܢܐ ܒܥܝܐ ܐܬܘܪ̈ܝܐ ܦܝܫܝ ܬܡܐ، ܗܪ ܥܪܒܝܐ ܝܢܐ ܓܪܘܘܣܐ ܒܙܝܕܐ. ܒܬ ܝܗܒܚ ܡܢܕܪܫ ܒܬ ܕܪܚ ܕܘܪ ܚܒܪܐ ܩܕ ܐܚܢܢ ܠܐ ܝܘܚ ܒܥܝܐ ܒܘܫ ܙܘܕܐ ܡܢ ܕܥܒܕܐ ܝܘܚ. ܓܘ ܐܡܪܝܟܐ ܟܡ ܠܐ ܝܘܚ ܥܒܕܐ؟ ܟܡ ܠܐ ܝܘܚ ܗܝܘܪܐ؟ ܟܡ ܡܢ ܬܪܢܟܝܢܐ ܠܐ ܝܢܐ ܒܪܚܫܐ؟ ܟܡ ܐܢܐ ܠܐ ܡܓܡܘܥܐ ܐܚܢܢ ܙܘܙ̈ܐ ܠܐ ܝܘܚ ܫܕܘܪܐ؟ ܟܡ ܝܬܝܒܐ ܝܘܚ؟ ܐܢܐ ܡܢ ܕܫܢܬܐ ܕܐܘܐ ܗܠ ܡܘ ܥܒܝܕܐ ܝܘܢ؟ ܐܢܐ ܟܡ ܓܢܝ ܬܢܘܝܐ ܝܘܢ. ܡܘ ܥܒܝܕܐ ܝܘܚ؟ ܐܢܐ ܒܚܫܒܢ ܫܘܬܐܣ̈ܐ ܫܘܠܢ̈ܐ ܥܒܝܕܘܢ، ܡܝܩܪܐ، ܗܪ ܐܗܐ ܚܘܪܙܐ ܕܐܕܝܘܡ ܐܢܬ ܡܘܪܚܛܬ، ܐܢܬ ܫܘܠ ܓܢܘܟ ܪܒܐ ܥܒܝܕܘܬ. ܐܝܟ ܚܕ ܦܪܨܘܦܐ، ܗܪ ܐܗܐ ܚܘܪܙܐ ܐܗܐ ܒܪܩܠܐ ܡܛܘܝܬ ܩܐ ܕܘܢܝܐ، ܐܢܐ ܒܬܚܡܢ ܕܝ ܫܘܠܘܟ ܥܒܝܕܘܬ. ܘܟܠ ܚܕ ܫܘܦܐ ܓܢܗ ܗܕܟܐ. ܐܝܢܐ ܐܚܢܢ ܕܫܡܢܢ ܪܒܐ ܓܘܪܐ ܝܠܗ. ܡܝܩܪܐ ܦܘܩܕ ܠܗܘܢ ܥܪܒܝܐ، ܐܢܐ ܒܥܝܢ ܬܢܘܟ ܥܪܒܝܐ، ܩܘܪܕܝܐ، ܬܘܪܟܝܐ، ܦܪܣܝܐ، ܟܠܗ ܩܐ ܕܝܢ ܦܘܪܦܣܐ. ܫܡ ܕܘܙ ܝܠܗ. ܠܐ ܝܢܐ ܐܚܟܝ ܥܪܒܝܐ. ܚܘܒ، ܐܢܐ ܟܣ ܥܕܢܐ ܕܝܢ ܢܝܚܐ ܢܝܚܐ ܗܘܐ ܠܗ ܒܐܬܝܐ ܠܦܪܩܬܐ، ܐܢܝ ܬܪܝ ܕܩܝܩ̈ܐ ܒܥܝܢ ܩܬܘܟ ܡܚܙܢ ܠܗܘܢ ܩܕ ܝܕܥܝܬܘܢ ܡܘ ܝܢܐ ܬܢܘܝܐ ܐܚܢܢ ܥܠ ܐܝܟܐ ܓܗ ܡܛܚ، ܟܡܐ ܓܗ ܦܪܡܝ ܠܢ ܩܕ ܐܢܝ ܪܫܝ ܡܢ ܫܢܬܐ. ܐܕܐ ܘܪܬܢ، would you please? I have been interested in the issue of Middle Eastern and North African minority groups, particularly Christians, for something like 15 or 16 years. I'm a real veteran of this parliament now in my fourth term. It may be the last term for the United Kingdom if Brexit has its way, but I hope not. And I will have to leave you after this to go and debate that issue. But I've always had this as an issue very dear to my heart, and more than 10 years ago, I became involved with the Save the Assyrians campaign in Iraq at the time of the Gulf Wars. And what I have to say, which is a very deeply political comment, in those days my delegation was part of the EPP, and I have to say, whenever I raised the issue of Christian minority rights, it had little or no support, even from the Christian Democrats in this parliament. It was deemed to be something politically incorrect, too delicate to touch, and probably not the kind of issue which was of burning concern, even though even then we were then sensing the problems that the Christian communities were facing already in countries like Iraq, but in other countries of the world, like in Egypt, in Pakistan, and so on. So I've taken a very long interest, and I've been a vice president of the Human Rights Subcommittee over the years. I'm now the coordinator on the Foreign Affairs Committee, and I raise these issues at every possible occasion. Currently, one of the hats I wear in the Parliament, I'm chairman of the Friendship Group for Kurdistan. I recently visited about 2 months ago Erbil. I went to see one of the Christian refugee camps there. I met those who had fled ISIS and had seen firsthand the atrocities. And I have absolutely no doubt in my mind, having met political leaders, having met clerical leaders of the Christian community, that what ISIS has been attempting to do, particularly there's a very strong prima facie case against the Yazidi community, fulfills the 48 Convention on the Prevention and Punishment of Genocide, particularly the intent to destroy in whole or in part a national, ethnic or racial or religious group. That to me is absolutely clear. But I have to say, when I got back from Kurdistan, having agreed to do this, having met there the Commission for International Justice and Accountability, who were trying to record and document the atrocities, I raised this in a letter to my own party in government, my own foreign minister. ܐܬܘܪ̈ܝܐ ܡܘܚܒ̈ܐ، ܚܙܐ ܠܘܟܘܢ ܐܗܐ ܐܢܓܠܣܢܝܐ، ܚܒܪܐ genocide ܠܐ ܡܦܠܘܚܐ، ܡܬܘ atrocity، ethnic. ܩܡܘ؟ ܩܕ ܠܐ ܡܬܝܢܝ ܩܕ ܐܢܝ ܒܝܢܐ ܦܪܝܡܐ ܘܫܚܬܪ ܟܪܣܛܝܢܘܬܐ ܕܝܗ. ܪܒܐ ܐܢܢܩܝܬܐ ܝܠܗ. ܐܝܢܐ ܡܣܒܒ ܥܕܢܐ ܕcommercials ܡܛܝܬܐ ܝܠܗ، ܟܐ commercial ܡܬܚ ܠܢ، ܩܕ ܐܬܐ ܡܢܕܪܫ ܗܘܐ ܩܐ ܕܗܘ ܣܗܡܐ ܐܚܪܢܐ ܕܚܘܪܙܐ، ܩܕ ܢܝܚܐ ܢܝܚܐ ܬܢܐ ܦܘܫܝܢܐ ܩܬܘܟܘܢ، ܗܠ ܫܒܬܐ ܕܒܐܬܝܐ ܝܠܗ. ܐܗܐ ܚܘܪܙܐ ܝܘܡܐ ܕܥܪܘܒܬܐ ܙܐ ܒܬ ܦܝܫ ܬܢܝܐ، ܘܗܘܝܡܘܢ ܗܝܪܢܐ ܩܐ ܕܐܗܐ ܚܘܪܙܐ، ܗܘܝܡܘܢ ܐܡܝܢܝ. ܕܬܪܝ ܥܕܢܐ ܚܕ ܐܣܩܬܐ ܐܝܬ ܠܝ ܒܬ ܡܚܙܢܗ ܒܬܪ ܕܐܢܝ commercial، ܐܙ ܓܢܗ ܚܕ commercial ܝܠܗ، ܩܕ ܚܙܝܬܘܢ ܟܡܐ ܫܦܝܪܬܐ ܝܠܗ، ܐܢ ܒܥܝܬܘܢ ܫܩܠܝܬܘܢ ܠܗ، ܟܡ ܣܢ ܩܬܘܟܘܢ ܬܢܐ ܩܨܬ ܡܘ ܝܠܗ. Let's go for commercial. Does your work and busy schedule keep you away from making delicious homemade meals? Give yourself the experience of wholesome taste of Sadaf Heat and Serve meals. Sadaf Mediterranean and Persian meals are made with the richest ingredients, cooked to perfection. In just a few minutes, enjoy your favorite stews, kebabs, and a variety of delicious Mediterranean and Persian food with no preservatives in the comfort of your own home or at work. Yes, choosing Sadaf is choosing the best. Designed by Juliet. جولیت، طراح، designer زیباترین پرده‌های منزل با سابقهٔ بیش از 20 سال در نصب و دوخت پرده با کیفیتی بالا، منزل شما را به شکوه و جلالی که در خود شماست می‌رساند. Design by Juliet با پارچه‌های زیبا و بی‌نظیر، با طرح‌های باور نکردنی، در کوتاه‌ترین مدت و با نازل‌ترین قیمت، محیط خانهٔ شما را با طرح‌های مدرن و کلاسیک رویایی می‌کند. با Design by Juliet تماس بگیرید تا زیبایی به خانهٔ شما راه یابد. 818 671 99 90. Iran Proud, home to the newest Persian films, television series, music videos, documentary films, and access to over 100 Farsi live channels with the highest quality without the need of installing satellite dish. By using Iran Proud TV box, watch your favorite shows on your television. To order Iran Proud TV box, call 818-822-6188. ܚܒܪ̈ܢܐ ܡܘܚܒ̈ܐ، ܩܬܘܟܘܢ ܩܒܘܠ ܩܐ 2 دقيقة ܚܕ ܐܡܪܝܟܝܐ ܝܠܗ ܗܡܙܘܡܐ. ܐܬܘܪ̈ܝܐ ܓܘ ܕܘܡ درجة ܓܗ ܡܛܝ ܩܛܠܐ ܟܡܐ ܓܗ̈ܐ ܟܐ ܗܘܝ ܩܕ ܡܨܝ ܚܒܪܐ ܕܒܝܢܘܢ ܡܥ genocide ܩܕ ܦܝܫܐ ܩܬܝ ܗܘܝܪܬܐ. Let's play it, please. As long as something is called by a weaker term, ethnic cleansing, crimes against humanity, and now I would add atrocity crimes, which has now become another catch-all phrase, it is a sign that there will be no action. In the case of Rwanda, where the State Department was denying that it was genocide until 3 months into the genocide, as soon as we were willing to call it genocide, then we were willing to send in more UN troops. If genocide is applied, it means that those who are in the groups that are targeted have a, what lawyers call, rebuttable presumption that they have a well-founded fear of persecution. In other words, they get priority as refugees. Secondly, it means that we have a very strong case to take to the International Criminal Court. Every country in Europe could do this. It doesn't have to go to the UN Security Council. And of course, the other thing that I think we have to do in this case is we have to find ways to, with Russia, with all of the powers involved in that whole conflict, get humanitarian aid in through the United Nations, I would hope, and through church organizations, I would add, to every person who needs it in Syria and Iraq. And I would argue that we have a strong duty to do that today. ܐܬܘܪ̈ܝܐ ܡܘܚܒ̈ܐ، ܫܡܥ ܠܘܟܘܢ ܕܐܟܝ ܡܘܬܢ. ܓܘ ܪܘܢܕܐ 280,000 ܩܛܝܠܐ ܝܗܘܐ، ܗܝܟ ܚܛܪ ܩܬܝ ܠܐ ܝܗܘܐ ܓܘܪܐ. ܩܡܘ؟ ܣܒܒ ܫܡܘܬܐ atrocity، ethnic cleansing، ܛܝܦܐ ܡܘܕܝ ܦܠܫܐ، ܡܘܕܝ ܡܚܝܐ ܝܗܘܐ، ܗܝܟ ܚܕ ܡܢܕܝ ܠܐ ܝܗܘܐ. ܗܘ ܡܢܕܝ ܐܠܗ ܡܘܬܢ genocide، ܐܡܪܝܟܐ State Department ܩܬܘ ܐܠܒܕܢ ܐܣܟܐ ܫܘܕܪܐ. ܚܕ ܝܘܬܪܢܐ ܩܬܝ ܠܝܬ ܗܘܐ ܠܗ. ܪܘܢܕܐ ܚܕ ܩܢܝܬܐ ܩܐ ܠܝܬ ܗܘܐ ܠܗ، ܥܙܝܒܐ ܪܫܝܗ ܡܡܪܝ ܗܘܐ ܠܗ. ܗܕܐ ܙܐ ܐܕܝܐ ܚܕ ܡܢܕܝ ܬܢܢ ܠܘܟܘܢ ܡܝܩܪܐ ܓܘܪܓ. ܢܘܝܬܐ economy ܗܟܘܡܐ ܝܠܗ ܥܠ ܟܠ ܚܕ ܡܢܕܝ. ܥܠ ܐܢܫܘܬܐ ܗܟܘܡܐ ܝܠܗ. ܐܝܬ ܗܠ ܕܐܢܬ ܕܐܗܐ economy، ܐܗܐ ܢܘܝܬܐ ܚܝܠܢܝܬܐ، ܣܢܝܩܘܬܐ، ܩܐ ܐܬܪ̈ܘܬܐ ܚܝܠܢ̈ܐ ܐܝܬܢ، ܐܚܢܢ ܐܬܘܪ̈ܝܐ، ܠܐ ܓܗܐ ܒܗܝܒܝ ܗܘܚ، ܦܘܠܚܢܢ ܓܗܐ ܦܠܚܚ ܠܗ، ܗܡܘܢܐ ܥܘܡܪ̈ܢܐ ܗܝܘܪܐ ܝܢܐ، ܗܡܘܢܐ ܓܒ̈ܐ ܦܪ̈ܝܫܐ ܦܪ̈ܝܫܐ ܟܠܫܬܐ ܥܒܕܐ ܝܢܐ، ܘܐܚܢܢ ܙܐ ܓܪܓ ܡܢܗ ܡܢܗ ܗܝܪܚ، ܟܘ ܦܨܠܬ ܕܗܘܝܬܐ ܝܠܗ، ܩܕ ܡܨܚ ܗܝܒܝܢ ܠܐ ܦܝܫܐ ܦܝܫܐ ܩܛܝܬܐ، ܓܪܓ ܚܝܠܢܚ ܠܗ ܓܢܢ. ܐܚܢܢ ܓܪܓ ܦܠܛܚ ܓܘ ܓܕܢ̈ܐ، ܓܘ ܚܝܒܢ̈ܐ، ܓܡܥܚ ܡܘܕܝ ܝܠܗ، ܩܕ ܡܨܚ ܡܙܒܛܚ ܠܗ، ܡܬܚ ܠܗ ܒܓܕܠܐ ܩܕ ܝܠܗ ܐܝ genocide. ܠܐ ܝܠܗ atrocity، ܠܐ ܝܠܗ ܛܝܦܐ ܦܠܫܐ ܡܘܕܝ ܝܠܗ. ܠܐ ܝܢܐ ܬܡܐ ܩܐ ܓܢܝܗܝ ܦܠܫܐ. ܐܟܐ ܫܘܠܐ ܕܝܢ ܓܘ ܐܡܪܝܟܐ، ܓܘ ܟܠ ܝܘܪܘܦ، ܓܘ ܟܠ ܕܘܢܝܐ، ܝܠܗ ܩܕ ܡܙܒܛܚ ܠܗ ܩܕ ܬܢܚ ܐܗܐ ܝܠܗ ܚܕ ܦܪܡܐ. ܩܛܠܐ ܝܠܗ، genocide ܝܠܗ. ܚܘܒ، ܕܘܠ ܦܝܫܐ ܫܘܪܪܐ. ܬܡܠ ܐܝܟ ܕܐܡܪܘܟܘܢ ܓܘ مجلس ܓܘ ܐܡܪܝܟܐ، 393 ܓܢܗ̈ܐ ܫܘܪܪܗܘܢ، ܐܕܝ ܒܬ ܪܚܫܐ ܠܗ ܠSenate. ܗܝ، Christian. ܗܝ، ܐܝܢܐ ܐܝܟ ܕܐܡܪ ܦܨܘܠܬܐ ܒܦܨܘܠܬܐ. ܡܫܢ ܐܚܪܢܐ ܣܦܪܐ. ܫܘܪܪܗܘܢ، ܐܝܢܐ ܠܐ ܝܠܗ ܦܝܫܐ ܒܚܘܟܡܐ ܕܐܡܪܝܟܐ، ܒadministration ܕܐܘܒܡܐ ܠܐ ܝܠܗ ܦܝܫܬܐ ܩܘܒܠܬܐ. ܘpresident ܐܘܒܡܐ ܙܐ ܐܡܝܪܐ ܝܠܗ ܗܠܐ ܗܠܐ ܒܓܪܫܐ، ܕܘܟ ܦܘܠܚܢܐ ܠܗ، ܗܓܘܝܐ ܠܗ ܩܕ ܐܟܐ ܫܘܠܐ ܥܒܕܚ. ܒܘܬ ܕܐܗܐ ܝܠܗ genocide ܐܢܢܩܝܘܬܗ ܡܝܩܪܐ ܓܘܪܓ. ܪܒܐ ܐܢܢܩܝܐ ܝܠܗ ܐܚܢܢ ܥܠ ܕܐܗܐ genocide ܗܪ ܗܘܚ ܦܘܠܚܢܐ. ܐܝܬܠܢ ܐܕܘ ܗܕܡ̈ܐ ܩܕ ܥܠ ܕܐܗܐ ܩܫܝܐ ܦܘܠܚܢܐ ܝܢܐ. ܐܝܬܠܝ ܗܝܒܝ ܗܘܚ ܡܢܬܝܢ̈ܐ ܐܚܪܢܐ. ܒܣܝܡܐ ܪܒܐ، ܐܢܬ ܒܣܝܡܐ ܩܐ ܚܘܒܘܟܘܢ، ܐܢܬ ܦܩܘܕ ܠܘܟܘܢ ܐܬܐ ܠܘܟܘܢ ܡܢܕܪܫ ܐܬܝܬܘܢ ܒܝܬ ܓܢܘܟܘܢ ܝܠܗ. ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܚܕ ܐܣܩܬܐ ܒܐܝܕܝ ܐܝܬܢ. Vartan, would you please show the pictures? ܐܗܐ ܐܣܩܬܐ ܕܐܬܘܪܝܐ ܝܠܗ. ܫܟܠܐ ܐܬܘܪܝܐ ܝܠܗ ܐܝܬܢ. ܦܝܫܐ ܢܩܝܫܐ ܠܕܐܗܐ ܐܣܩܬܐ. ܐܗܐ ܝܠܗ ܒܣܝܡܐ. ܐܝܢܐ ܟܡ ܫܟܠܐ ܩܬܘܟ ܡܚܙܢܗ، ܐܢ ܡܘܫܟܚ ܠܝ ܫܟܠܐ. ܚܕ ܦܠܓܐ ܣܣܦܘܪܘܢ. ܐܝܠܗ؟ ܒܝܠܗ، ܗܐ. ܒܝܠܗ. ܐܗܐ ܐܣܩܬܐ ܩܕ ܐܕܝܐ ܓܘ ܐܝܕܝ ܝܠܗ، ܐܗܐ ܫܟܠܐ ܝܠܗ. ܒܝܠܗ ܐܗܐ ܫܟܠܐ ܕܝܗ ܝܠܗ. ܒܥܝܚ ܐܢ ܐܣܩܝܬ̈ܐ ܡܪܘܚܚ ܠܗܘܢ، ܗܝܪܬܐ ܝܢܐ ܩܐ ܕܐܗܐ ܦܪܣ ܚܙܘܐ. ܐܢ ܐܚܬܘܟܘܢ ܒܥܝܐ ܝܬܘܢ ܒܘܫ ܙܘܕܐ ܡܛܥܢܘܬܐ، ܬܠܝܦܘܢ ܐܝܬ ܠܘܟܘܢ ܐܚܬܘܟܘܢ، ܬܠܝܦܘܢ ܐܝܬ ܠܘܟܘܢ ܐܚܬܘܟܘܢ ܩܕ ܩܪܝܡܘܢ. Artan, would you please put my telephone up also? ܐܗܐ ܬܠܝܦܘܢ ܕܝܝ ܝܠܗ ܩܕ ܩܬܝ ܩܪܝܬܘܢ، ܡܢܬܘܟܘܢ ܡܛܥܢܢܐ ܒܘܫ ܙܘܕܐ ܢܘܗܪܐ ܩܬܘܟܘܢ ܒܝܗܒܢ ܒܘܬ ܕܐܢܝ ܐܣܩܝܬ̈ܐ ܩܕ ܐܚܢܢ ܒܥܝܚ ܡܚܚ ܠܗܘܢ. ܐܗܐ ܝܠܗ ܣܝܡܐ، ܐܢ ܐܚܬܘܢ ܟܐ ܡܨܝܬܘܢ ܟܠ ܦܨܠܐ ܕܒܥܝܐ ܝܬܘܢ ܗܘܝ ܠܘܟܘܢ. ܡܘ ܒܚܫܒܬ؟ ܪܒܐ ܫܦܝܪܐ ܢܝܫܢܩܐ ܟܘܟܒܐ ܕܐܘܡܬܢ ܝܠܗ ܘܬܘܪܐ ܡܪܐ ܓܘܠܦܐ. ܐܢܐ ܚܕ ܐܢܐ ܒܬܡܡ ܡܚܒܝ ܫܬܐ. ܚܘܒ، ܐܬܘܪ̈ܝܐ ܡܘܚܒ̈ܐ، ܐܝ ܝܗܘܐ ܚܘܪܙܐ ܕܝܢ ܩܐ ܕܐܗܐ ܬܠܬܒܫܒܐ، 15 ܒܝܪܚܐ ܕܐܕܪ. ܠܐ ܝܠܗ؟ ܗܕܟܐ ܝܠܗ. ܒܬܪ ܚܕ ܫܒܬܐ. 2016. 2016. ܒܬܪ 10 ܝܘܡܢ̈ܐ ܐܚܪ̈ܢܐ ܝܠܗ. ܫܒܬܐ ܝܠܗ ܒܢܝܣܢ. ܣܥܬ 9:30 ܒܥܕܢܐ ܕܟܠܝܦܘܪܢܝܐ، ܟܓܐ ܫܚܠܘܦܐ ܝܠܗ، 1 ܒܢܝܣܢ ܫܪܘܝܐ ܝܠܗ. ܐܝܬ ܐܚܢܢ ܐܝܡܢ ܒܬ ܕܒܩܚ ܡܘܦܬܘ ܝܥܢܝ. ܕܐܟܝ ܫܒܬܐ ܕܗܘ ܗܘܡܙܡܢ، ܩܕ ܚܝܕܚ ܡܘܕܝ ܝܠܗ ܟܠ ܚܕ ܝܘܡܐ ܕܘܟܚ ܠܗ، ܐܕܝܐ ܕܝܟܘ 1 ܒܐܦܪܝܠ ܡܘܦܬܘ ܝܠܗ. ܚܕܟܐ ܩܘܝܐ ܒܘܫ ܙܘܕܐ ܕܓܠܚ. ܗܘܫܡ ܫܢܐ، ܗܠ ܫܒܬܐ ܒܐܬܝܐ ܝܠܗ، ܗܘܝܬܘܢ ܒܣܝܡ̈ܐ. ܒܣܝܡܐ. ܒܬܪ 12 ܝܘܡܢ̈ܐ ܕܥܐܕܐ ܓܘܪܐ ܝܠܗ. ܥܐܕܐ ܩܝܡܬܐ ܕܡܪܢ ܝܠܗ. ܗܘܝܐ ܒܪܝܟܬܐ. ܡܕܟܘܪ ܡܢ ܐܕܝܐ ܕܒܪܟܚ ܠܗ، ܕܗܘܝ ܠܢ ܚܘܪܙܐ ܕܒܚܝܠܐ ܕܐܠܗܐ. ܗܘܝ ܠܢ ܡܢ ܩܕܡ ܕܗܝ ܚܘܪܙܐ. ܡܝܩܪܐ ܓܘܪܓ، ܒܫܡܐ ܪܡܐ ܫܡܫܘܬܐ ܫܘܪܝܐ ܝܠܗ ܒܩܪܝܐ. ܐܝܬܠܢ ܚܕ ܫܡܫܐ ܪܒܐ ܪܫܝܐ ܟܫܝܪܐ. ܟܠ ܫܒܬܐ ܟܐ ܙܐ ܥܘܡܪܐ. ܚܘܒ، ܐܬܘܪ̈ܝܐ ܡܘܚܒ̈ܐ، ܕܐܗܐ ܙܡܪܬܐ ܡܢ ܠܝܢܕܐ ܓܘܪܓ ܫܡܝܡܘܢ، ܩܐ ܫܒܬܐ ܒܐܬܝܐ ܚܙܚ ܠܘܟܘܢ. ܦܘܫܘܢ ܒܫܝܢܐ. ܦܘܫܘܢ ܒܫܝܢܐ. ܫܒܩܚ ܠܘܟܘܢ ܒܫܝܢܐ. ܠܩܠܐ ܕܐܪܝܐ، ܠܡܪܙܐ ܕܕܩܠܬ، ܐܢܐ ܪܥܫ ܠܝ ܥܡ ܟܠܣܟܐ، ܐܝܬ ܫܡܝܪܡ ܒܚܙܝܬܘ ܫܦܠ ܠܝ، ܩܘܫܘܢ ܪܒܬܐ ܘܬܢ ܥܠܝܬܐ، ܚܘܬܘ ܒܪܝܟ ܠܝ ܡܢ ܚܕܘܬܝ، ܠܟܠ ܚܕ ܦܠܓܐ ܕܪܥܢܝ ܚܒܩ ܠܝ، ܟܘܟܒܐ ܩܘܪܒܐ ܒܪܡܫܐ ܕܢܝܢܘܐ، ܘܫܡܝܐ ܦܪܕܝ ܠܒܐ ܕܢܗܪܐ ܡܗܘܐ ܕܛܘܪܨܐ، ܚܘܠܡܐ ܕܟܢܫܝ ܗܬܪܐ ܒܢܝܐ، ܟܐܦܐ ܡܟܝܦܐ ܒܫܘܦܪܐ ܫܪܝ، ܠܐ ܝܘܢ ܗܡܘܢܐ ܓܘ ܕܐܗܐ ܕܘܢܝܐ ܕܡܠܟܝ ܘܛܪܝ، ܥܫܝܪܬܐ ܒܫܝܪܐ ܬܡܐ ܓܘ ܡܠܬܝ، ܗܡܢܬܐ ܗܘܐ ܥܠ ܚܫܝܡܐ ܕܐܬܘܪ ܐܘܡܬܝ ܓܘ ܚܕ ܩܨܪܐ ܐܠܗܝܐ، ܓܪܫ ܠܗ ܐܩܠܝ ܚܡܘܪܒܝ، ܥܠ ܩܢܘܢ̈ܐ ܩܡ ܦܩܕ ܠܝ. ܦܪܬܘܠܐ ܝܘܢ ܡܚܪܒܝܬܐ، ܦܪܩܬܐ ܡܚܫܝ، ܐܝܟ ܝܐ ܡܪܝ ܦܪܩ ܠܝ ܡܟܪܬܐ ܕܣܦܪܟܝ، ܓܘ ܒܝܬ ܐܪܟܐ ܥܒܪܝ ܨܝܬܐ، ܣܦܪܐ ܕܪ̈ܚܡܐ ܕܚܟܝܡܘܬܐ ܬܘܠܐ ܠܪܘܫܝ، ܦܬܠܝ ܒܠܝ ܒܚܙܝܬܝ ܟܠܗ ܢܗܘܡܢܝ، ܐܝܟ ܐܝܩܪܢ ܕܘܢܝܐ ܕܡܬܠܗ ܩܡ ܠܒܠܝ ܡܬܘܡܝܘܬܐ ܡܢ ܚܕ ܙܚܡܐ ܩܝܬܠܐ ܠܪܫܬܝ، ܡܢ ܓܠܓܡܫ ܘܗܘ ܡܣܒ ܗܐ ܩܕ ܫܡܫܝ، ܐܢܐ ܐܠܗܐ ܟܘܟܒ̈ܐ 12 ܓܡܝܥܐ ܩܘܪܒܝ، ܐܠܗܐ ܐܫܘܪ ܠܐ ܡܣܒ ܓܘܠܒܐ ܬܠܝܠܐ ܒܨܕܪܝ، ܘܐܢ ܒܒܠܝ̈ܐ ܕܘܢܝܐ ܕܟܘܟܒ̈ܐ ܩܡ ܡܪܡܝ ܠܝ ܒܕܐܢ ܐܬܘ̈ܬܢ ܐܪ̈ܡܝܐ ܥܫܩ ܗܘܐ ܠܝ. ܐܢܝ ܬܪܝ ܝܘܡܢ̈ܐ ܕܚܝ̈ܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܝܢܐ، ܐܝܟܐ ܕܘܢܝܐ ܐܙܝܢܐ، ܚܕ ܒܢܝܬܐ ܚܕܬܐ.